ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ51. ܪܚܡ ܥܠܝ ܐܠܗܐ ܐܝܟ ܫܦܩܬܘܟ، ܐܝܟ ܒܘܫܝܐ ܕܪ̈ܚܡܘܟ ܓܪܘܕ ܓܢܗ̈ܝ. ܡܙܝܕ ܚܠܠ ܠܝ ܡܢ ܥܘܠܝ، ܘܡܢ ܚܛܝܬܝ ܕܟܝ ܠܝ. ܣܒܒ ܓܢܗ̈ܝ ܐܢܐ ܒܝܕܥܝܐ ܝܘܢ، ܘܚܛܝܬܝ ܠܒܪܩܘܠܝ ܝܠܗ ܕܐܝܡ. ܥܠܘܟ ܒܢܦܫܘܟ ܚܛܐ ܠܝ، ܘܒܝܫܘܬܐ ܩܡ ܥܝܢܘܟ ܥܒܕ ܠܝ، ܩܕ ܗܘܬ ܙܕܝܩܐ ܒܗܡܙܡܢܘܟ، ܗܘܬ ܕܟܝܐ ܒܕܝܘܢܘܟ. ܗܐ ܒܥܘܠܐ ܦܝܫ ܠܝ ܝܠܝܕܐ، ܒܚܛܝܬܐ ܒܛܢܢܗ ܝܡܝ. ܗܐ ܣܪܣܬܘܬܐ ܒܣܡ ܠܗ ܠܘܟ ܒܟܘܠܝܬ̈ܐ، ܘܒܛܫܘܐ ܥܩܠܕܪܘܬܐ ܡܕܥܬ ܠܝ. ܬܡܙܬ ܠܝ ܒܙܘܦܐ ܘܒܬ ܗܘܢ ܕܟܝܐ، ܚܠܠܬ ܠܝ ܘܒܬ ܗܘܢ ܒܘܫ ܚܘܪܐ ܡܢ ܬܠܓܐ. ܡܫܡܥܬ ܠܝ ܦܨܚܬܐ ܘܚܕܘܬܐ، ܦܨܚܝ ܓܪ̈ܡܐ ܕܛܒܚ ܠܘܟ. ܛܫܝ ܦܬܘܟ ܡܢ ܚܛܝܬ̈ܝ، ܘܟܠܝܗܝ ܥܘܠܝ ܓܪܘܕ. ܠܒܐ ܕܟܝܐ ܒܪܝ ܒܝ ܐܠܗܐ، ܘܪܘܚܐ ܩܘܝܬܐ ܚܕܬ ܒܓܘܝ. ܠܐ ܪܦܬ ܠܝ ܡܩܡܘܟ، ܘܪܘܚܐ ܕܩܘܕܫܘܟ ܠܐ ܫܩܠܬ ܡܢܝ. ܡܕܥܪ ܐܠܝ ܦܨܚܬܐ ܕܦܘܪܩܢܘܟ، ܘܒܪܘܚܐ ܕܪܙܝܘܬܐ ܣܢܕܬ ܠܝ. ܒܬ ܡܠܦܢ ܠܥܘܠ̈ܐ ܐܘܪ̈ܚܬܘܟ، ܘܚܛܝ̈ܐ ܠܟܣܠܘܟ ܒܬ ܕܥܪܝ. ܦܨܝ ܠܝ ܡܢ ܕܡܐ ܐܠܗܐ، ܐܠܗܐ ܕܦܘܪܩܢܝ. ܒܬ ܙܡܪ ܠܫܢܝ ܙܕܝܩܘܬܘܟ. ܝܐ ܡܪܝܐ، ܣܦܘ̈ܬܝ ܦܬܚܬ، ܘܦܘܡܝ ܒܬ ܡܕܥ ܬܫܒܘܚܬܘܟ. ܣܒܒ ܠܐ ܒܣܡܐ ܠܘܟ ܒܕܒܚܐ، ܘܝܗܒܢ ܗܘܐ. ܕܒܚܐ ܡܘܩܕܐ ܠܐ ܗܢܝܐ ܠܘܟ. ܕܒܚܐ ܕܐܠܗܐ ܪܘܚܐ ܬܒܝܪܬܐ ܝܠܗ. ܠܒܐ ܬܒܝܪܐ ܘܡܟܝܟܐ ܐܠܗܐ ܠܐ ܡܣܠܬ. ܥܒܘܕ ܛܒܬܐ ܒܪܙܝܘܟ ܠܨܗܝܘܢ، ܒܢܝ ܫܘܪ̈ܐ ܕܐܘܪܫܠܡ. ܗܝܓܗ ܒܬ ܒܣܡܐ ܠܘܟ ܒܕܒܚ̈ܐ ܕܙܕܝܩܘܬܐ، ܒܕܒܚܐ ܡܘܩܕܐ ܘܬܡܡ. ܗܝܓܗ ܒܬ ܡܣܩܝ ܥܠ ܡܕܒܚܘܟ ܬܘܪ̈ܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ52. ܩܡܘܕܝ ܫܒܗܘܪܐ ܝܘܬ ܒܒܝܫܬܐ، ܓܢܒܪܐ؟ ܫܦܩܬ ܕܐܠܗܐ ܟܠ ܝܘܡܐ ܝܠܗ. ܒܝܫܘܝܬ̈ܐ ܒܚܫܒܐ ܝܠܗ ܠܫܢܘܟ. ܐܝܟ ܡܓܪܝܬܐ ܡܘܚܪܒܬܐ ܒܥܒܕܐ ܦܠܡܐ. ܡܘܚܒ ܠܘܟ ܒܝܫܬܐ ܒܘܫ ܡܢ ܛܒܬܐ. ܕܓܠܘܬܐ ܡܢ ܠܗܡܙܘܡܐ ܙܕܝܩܘܬܐ. ܡܘܚܒ ܠܘܟ ܟܠܝܗܝ ܗܡܙܡܢ̈ܐ ܕܒܠܝܬܐ، ܠܫܢܐ ܕܦܠܡܐ. ܐܘܦ ܐܠܗܐ ܒܬ ܣܬܪ ܠܘܟ ܠܐܒܕ، ܒܬ ܛܚܛܚ ܠܘܟ ܘܒܬ ܢܟܠ ܠܘܟ ܡܢ ܡܫܟܢܐ ܘܥܩܪ ܠܘܟ ܡܢ ܐܪܥܐ ܕܚܝ̈ܐ. ܘܒܬ ܚܙܝ ܙܕܝܩ̈ܐ ܘܒܬ ܙܕܥܝ، ܘܥܠܗ ܒܬ ܓܚܟܝ ܒܐܡܪܐ: ܗܐ ܓܒܪܐ ܕܠܐ ܡܘܬܒ ܠܗ ܐܠܗܐ ܩܠܥܗ، ܘܦܝܫܠܗ ܒܗܝܒܝ ܒܘܫܝܐ ܕܕܘܠܬܐ، ܘܚܘܠܢܗ ܒܥܘܠܗ. ܘܐܢܐ ܐܝܟ ܙܝܬܐ ܩܢܬܐ ܓܘ ܒܝܬܐ ܕܐܠܗܐ، ܣܒܪܝ ܒܫܦܩܬ ܕܐܠܗܐ ܠܥܠܡ ܥܠܡܝܢ. ܒܬ ܫܟܪܢܘܟ ܠܥܠܡ ܣܒܒ ܕܥܒܝܕ ܠܘܟ، ܘܒܬ ܣܒܪܢ ܒܫܡܘܟ ܣܒܒ ܛܒܐ ܝܠܗ ܠܒܪܩܘܠ ܙܕܝܩܘܟ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ53. ܐܡܝܪܗ ܣܟܠܐ ܒܠܒܗ: ܠܝܬ ܐܠܗܐ. ܡܘܚܪܒ ܠܗܘܢ ܘܟܦܠܢ ܠܗܘܢ ܒܥܘܠܐ، ܠܝܬ ܥܒܕܢܐ ܕܛܒܬܐ. ܐܠܗܐ ܡܢ ܫܡܝܐ ܚܪ ܥܠ ܒܢܝ̈ܢܫܐ، ܠܚܙܝܐ ܐܢ ܐܝܬ ܦܪܡܝܢܐ، ܒܥܝܢܐ ܠܐܠܗܐ. ܟܠܝܗܝ ܩܠܒ ܠܗܘܢ، ܡܚܕܕܐ ܟܦܠܢ ܠܗܘܢ، ܠܝܬ ܥܒܕܢܐ ܕܛܒܬܐ، ܠܝܬ ܐܘܦ ܚܕ. ܗܠܐ ܕܝܠܗܘܢ ܦܠܚܢ̈ܐ ܕܥܘܠܐ، ܐܟܠܢ̈ܐ ܕܛܝܦܝ ܐܝܟ ܕܐܟܠܝ ܠܚܡܐ، ܠܐܠܗܐ ܠܐ ܩܪܐ ܠܗܘܢ. ܬܡܐ ܙܕܥ ܠܗܘܢ ܙܕܘܥܬܐ، ܐܝܟܐ ܕܠܝܬ ܗܘܐ ܙܕܘܥܬܐ. ܣܒܒ ܐܠܗܐ ܒܘܪܒܙ ܠܗ ܓܪ̈ܡܐ ܕܡܚܝܢ̈ܐ ܕܡܫܪܝܬܐ ܥܠܘܟ. ܡܘܢܟܦܝ ܠܘܟ ܣܒܒ ܐܠܗܐ ܡܘܣܠܝܝ ܠܗ. ܡܢܝ ܝܗܒܠ ܡܢ ܨܗܝܘܢ ܦܘܪܩܢܐ ܕܝܣܪܝܠ؟ ܟܕ ܡܕܥܪ ܐܠܗܐ ܚܣܝܪܘܬܐ ܕܛܝܦܗ. ܦܨܚ ܝܥܩܘܒ، ܚܕܐ ܝܣܪܝܠ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ54. ܝܐ ܐܠܗܐ، ܒܫܡܘܟ ܦܪܩ ܠܝ، ܘܒܓܢܒܪܘܬܘܟ ܕܝܢܬ ܠܝ. ܐܠܗܐ، ܫܡܥ ܨܠܘܬܝ، ܗܒܠ ܢܬܐ ܠܚܒܪܐ ܕܦܘܡܝ. ܣܒܒ ܢܘܟܪ̈ܝܐ ܩܝܡ ܠܗܘܢ ܥܠܝ، ܘܙܠܝܡ̈ܐ ܛܥܐ ܠܗܘܢ ܠܓܢܝ. ܠܐ ܡܘܬܒ ܠܗܘܢ ܐܠܗܐ ܠܒܪܩܘܒܠܝܗܝ. ܗܐ ܐܠܗܐ ܗܝܪܢܐ ܝܠܗ ܐܠܝ، ܡܪܝܐ ܓܘ ܣܢܕܢܐ ܕܓܢܝ. ܒܬ ܡܕܥܪ ܒܝܫܬܐ ܥܠ ܕܫܡܢ̈ܝ، ܒܣܪܣܬܘܬܘܟ ܡܫܬܩ ܠܗܘܢ. ܒܩܘܪܒܢܐ ܕܪܙܝܐ ܒܬ ܕܒܚܢ ܐܠܘܟ، ܒܬ ܫܟܪܢ ܠܫܡܘܟ ܡܪܝܐ، ܣܒܒ ܕܛܒܐ ܝܠܗ. ܣܒܒ ܕܡܢ ܟܠ ܥܘܩܢܐ ܩܡ ܦܨܐ ܠܝ، ܘܒܕܫܡܢ̈ܝ ܚܙܐ ܠܗ ܥܝܢܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ55. ܗܒܠ ܢܬܐ ܐܠܗܐ ܠܨܠܘܬܝ، ܘܠܐ ܛܫܬ ܓܢܘܟ ܡܢ ܢܘܢܝܬܝ. ܡܨܝܬ ܐܠܝ ܘܓܘܘܒ ܠܝ، ܢܟܢܘܚܐ ܝܘܢ ܒܬܢܚܬܝ ܘܒܢܗܝܐ، ܡܢ ܩܠܐ ܕܕܫܡܢ، ܡܢ ܩܡ ܥܘܩܢܐ ܕܒܝܫܐ. ܣܒܒ ܕܟܐ ܕܪܝ ܥܠܝ ܥܘܠܐ، ܘܒܚܡܬܐ ܟܐ ܨܝܕܝ ܠܝ. ܠܒܝ ܟܐ ܡܪܥ ܒܓܘܝ، ܘܨܗܘ̈ܐ ܕܡܘܬܐ ܢܦܠ ܠܗܘܢ ܥܠܝ. ܙܕܘܥܬܐ ܘܪܬܪܬܐ ܥܒܝܪ ܠܗܘܢ ܒܝܝ، ܘܪܓܘܕܐ ܩܡ ܟܣܐ ܠܝ. ܘܐܡܝܪܝ: ܛܘܒܐ ܕܗܘܐ ܠܝ ܓܘܠܦܐ ܐܝܟ ܝܘܢܐ، ܦܪܚܢ ܗܘܐ ܘܫܪܢ. ܗܐ ܒܬ ܪܚܩܢ ܗܘܐ ܠܥܪܩܐ، ܦܝܫܢ ܗܘܐ ܒܠܝܠܐ ܓܘ ܒܪܝܐ. ܒܬ ܡܠܝܙܢ ܗܘܐ ܚܠܨܬܝ ܡܢ ܦܘܚܐ ܙܪܒܢܐ، ܡܢ ܥܠܥܠܐ. ܒܠܒܠ ܝܐ ܡܪܝܐ، ܦܠܝ ܠܫܢܝܗܝ، ܣܒܒ ܕܚܙܐ ܠܝ ܢܗܩ ܘܡܩܪܨܘܬܐ ܓܘ ܡܕܝܢܬܐ. ܐܝܡܡܐ ܘܠܝܠܐ ܟܐ ܚܕܪܝ ܠܗ ܥܠ ܫܘܪܗ، ܘܥܘܠܐ ܘܐܘܠܨܢܐ ܒܓܘܗ ܝܢܐ. ܒܝܫܘܝܬ̈ܐ ܒܓܘܗ، ܘܠܐ ܦܪܩܝ ܡܢ ܥܠܘܠܗ ܙܠܘܡܝܐ ܘܦܠܡܐ. ܣܒܒ ܠܐ ܝܗܘܐ ܕܫܡܢ ܕܠܝܡ ܠܗ ܐܠܝ ܘܩܒܠܢ ܗܘܐ، ܠܐ ܝܗܘܐ ܣܢܝܢܝ ܥܠܝ ܕܡܓܘܪܗ ܓܢܗ، ܕܛܫܢ ܗܘܐ ܠܗ ܓܢܝ ܡܢܗ. ܐܝܢܐ ܐܢܬ ܐܢܫܐ ܐܝܟ ܪܙܝ، ܚܒܪܝ ܘܝܕܥܝ، ܕܡܚܕܕܐ ܥܒܕ ܠܢ ܚܠܝܬܐ ܨܘܚܒܬ. ܓܘ ܒܝܬܐ ܕܐܠܗܐ ܟܐ ܚܕܪܚ ܗܘܐ ܒܓܡܥܬ، ܐܬܐ ܡܘܬܐ ܥܠܝܗܝ، ܨܠܝ ܠܫܝܘܠ ܚܝ̈ܐ. ܣܒܒ ܕܒܝܫܘܝ̈ܬܐ ܐܝܬ ܓܘ ܒܝܬ ܡܥܡܪܝܗܝ ܒܓܘܝܗܝ. ܐܢܐ ܠܐܠܗܐ ܒܬ ܩܪܢ، ܘܡܪܝܐ ܒܬ ܦܪܩ ܠܝ. ܪܡܫܐ ܘܨܦܪܐ ܘܦܠܓܐ ܕܝܘܡܐ ܒܬ ܗܓܢ ܘܢܝܢ، ܘܒܬ ܫܡܥ ܩܠܝ. ܦܘܪܩ ܠܗ ܒܫܠܡܐ ܓܢܝ ܡܢ ܦܠܫܐ ܥܠܝ، ܣܒܒ ܕܪܒܐ ܝܗܘܘ ܕܪܩܘܒܠܝ. ܒܬ ܫܡܥ ܐܠܗܐ ܘܡܠܝܨ ܠܗܘܢ، ܝܬܒܢܐ ܕܡܢ ܙܒܢ̈ܐ ܩܕܝܡܝ̈ܐ، ܠܐܢܝ ܕܠܝܬ ܠܗܘܢ ܡܚܠܦܝܬ̈ܐ ܘܠܐ ܙܕܥܝ ܡܢ ܐܠܗܐ. ܦܘܫܛ ܠܗ ܐܝܕܬܗ ܥܠ ܕܐܢܝ ܕܝܢܐ ܒܫܠܡܐ ܥܡܗ، ܫܚܡ ܠܗ ܩܘܠܗ. ܟܘܝܐ ܐܝܟ ܟܪܐ ܦܘܡܗ، ܘܦܠܫܐ ܒܠܒܗ. ܪܟܝܟܐ ܝܢܐ ܗܡܙܡܢ̈ܗ ܡܢ ܡܫܚܐ، ܘܣܝܦ̈ܐ ܓܪܝܫܐ ܝܢܐ. ܕܪܝ ܥܠ ܡܪܝܐ ܩܣܡܬܘܟ، ܘܗܘ ܒܬ ܬܪܣܐ ܠܘܟ. ܠܐ ܝܗܒܠ ܠܥܠܡ ܫܝܫܬܐ ܠܙܕܝܩܐ. ܘܐܢܬ ܐܠܗܐ، ܒܬ ܡܨܠܬ ܠܗܘܢ ܠܓܘܒܐ ܕܚܪܒܐ. ܐܢܫ̈ܐ ܕܕܡܐ ܘܦܠܡܐ ܠܐ ܬܡܡܝ ܦܠܓܐ ܕܝܘܡܢܝܗܝ، ܘܐܢܐ ܒܬ ܣܒܪܢ ܒܝܘܟ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ56. ܪܚܡ ܥܠܝ ܐܠܗܐ، ܣܒܒ ܕܩܡ ܕܐܫ ܠܝ ܒܪܢܫܐ. ܟܠܗ ܝܘܡܐ ܒܦܠܫܐ ܟܐ ܡܠܝܨ ܠܝ. ܩܡ ܕܝܫܝ ܠܝ ܕܫܡܢ̈ܝ ܟܠ ܝܘܡܐ. ܣܒܒ ܕܪܒܐ ܝܢܐ ܕܒܦܠܫܐ ܝܢܐ ܥܡܝ ܒܪܡܘܬܐ. ܝܘܡܐ ܕܙܕܥܢ ܐܢܐ، ܒܝܘܟ ܒܬ ܣܒܪܢ. ܒܐܠܗܐ ܒܬ ܚܩܪܢ ܗܡܙܡܢܗ. ܒܐܠܗܐ ܣܒܪܝ، ܠܐ ܙܕܥܢ. ܡܘܕܝ ܥܒܕ ܒܣܪܐ ܐܠܝ؟ ܟܠܗ ܝܘܡܐ ܗܡܙܡܢ̈ܝ ܟܐ ܡܦܫܠܝ ܥܠܝ ܟܠܝܗܝ ܚܘܫܒܝ̈ ܠܒܝܫܬܐ. ܓܡܥ ܠܗܘܢ، ܛܘܫܝܐ ܠܗܘܢ ܓܢܝܗܝ ܐܢܝ. ܥܩܒܝ ܢܛܪܗܘܢ، ܟܕ ܣܦܪܗܘܢ ܠܓܢܝ. ܒܥܘܠܐ ܚܠܨܐ ܐܠܝܗܝ، ܒܚܡܬܐ ܛܝܦ̈ܐ ܡܨܠܝ ܝܐ ܐܠܗܐ. ܥܪܩܝ ܡܢܐ ܠܘܟ ܐܢܬ، ܡܬܒ ܕܡܥܬܝ ܒܓܘܕܘܟ. ܗܝܓܗ ܒܬ ܕܥܪܝ ܕܫܡܢ̈ܝ ܠܒܬܪܐ ܒܝܘܡܐ ܕܩܪܢ. ܐܗܐ ܝܕܥ ܠܝ ܕܐܠܗܐ ܩܬܝ ܝܠܗ. ܒܐܠܗܐ ܒܬ ܚܩܪܢ ܗܡܙܡܢ، ܒܡܪܝܐ ܒܬ ܚܩܪܢ ܗܡܙܡܢ. ܒܐܠܗܐ ܣܒܪܝ، ܠܐ ܙܕܥܢ. ܡܘܕܝ ܥܒܕ ܒܪܢܫܐ ܐܠܝ؟ ܥܠܝ ܐܠܗܐ ܢܕܪܘܟ، ܒܬ ܬܡܡܢ ܫܟܪܝܬܐ ܐܠܘܟ. ܣܒܒ ܕܦܘܨܐ ܠܘܟ ܓܢܝ ܡܢ ܡܘܬܐ، ܘܐܩܠܬܝ ܡܢ ܬܪܩܠܬܐ، ܠܚܕܪܐ ܩܡ ܐܠܗܐ ܒܒܗܪܐ ܕܚܝ̈ܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ57. ܪܚܡ ܥܠܝ ܐܠܗܐ، ܪܚܡ ܥܠܝ، ܣܒܒ ܕܒܝܘܟ ܒܣܒܪܐ ܝܠܗ ܓܢܝ، ܘܒܛܠܢܝܬܐ ܕܓܘܠܦܢܘܟ ܒܬ ܣܒܪܢ. ܗܠ ܕܥܒܪܝ ܒܝܫܘܝܬ̈ܐ، ܒܬ ܩܪܢ ܠܐܠܗܐ ܥܠܝܐ، ܠܐܠܗܐ ܕܟܐ ܬܡܡ ܩܬܝ. ܒܬ ܫܕܪ ܡܢ ܫܡܝܐ ܘܦܪܩ ܠܝ، ܟܕ ܠܐܝܡ ܒܥܠܕܒܒܝ. ܒܬ ܫܕܪ ܐܠܗܐ ܫܦܩܬܗ ܘܣܪܣܬܘܬܗ. ܓܢܝ ܓܘܐ ܕܐܪܝܐ، ܟܐ ܕܡܟܢ ܓܘܐ ܕܠܗܝܢ̈ܐ، ܒܢܝ̈ܢܫܐ ܟܟܝ̈ܗܝ ܪ̈ܘܡܚܝܗܝ ܓܝܪ̈ܐ، ܘܠܫܢܝܗܝ ܣܝܦܐ ܚܪܝܦܐ. ܪܘܡ ܥܠ ܫܡܝܐ ܐܠܗܐ، ܥܠ ܟܠܗ ܐܪܥܐ ܐܝܩܪܘܟ. ܓܪܕܐ ܬܘܪܨ ܠܗܘܢ ܩܐ ܦܣܥܝ̈ܬܝ. ܟܦܠܗ ܓܢܝ، ܚܦܪ ܠܗܘܢ ܩܡܝ ܓܘܒܐ، ܢܦܠ ܠܗܘܢ ܒܓܘܗ. ܩܘܝܐ ܝܠܗ ܠܒܝ، ܐܠܗܐ، ܩܘܝܐ ܝܠܗ ܠܒܝ، ܒܬ ܫܒܚܢ ܘܙܡܪܢ. ܪܥܘܫ ܐܝܩܪܝ، ܪܥܘܫ ܩܝܬܪܐ ܘܟܢܪܐ. ܒܬ ܪܥܫܢ ܒܨܦܪܐ. ܒܬ ܫܟܪܢܘܟ ܓܘ ܛܝܦ̈ܐ ܝܐ ܡܪܝܐ، ܒܬ ܙܡܪܢ ܐܠܘܟ ܓܘ ܡܠܬ̈ܐ. ܣܒܒ ܓܘܪܬܐ ܝܠܗ ܗܠ ܫܡܝܐ ܫܦܩܬܘܟ، ܘܗܠ ܥܢܢ̈ܐ ܣܪܣܬܘܬܘܟ. ܪܘܡ ܥܠ ܫܡܝܐ ܐܠܗܐ، ܥܠ ܟܠܗ ܐܪܥܐ ܐܝܩܪܘܟ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ58. ܗܐ ܡܓܕ ܙܕܝܩܘܬܐ ܠܐܠܗ ܟܐ ܗܡܙܡܝܬܘܢ؟ ܒܬܪܝܨܘܬܐ ܕܝܢܝܬܘܢ ܝܐ ܒܢܝ̈ܢܫܐ؟ ܗܐ، ܒܠܒܐ ܥܘܠܐ ܟܐ ܦܠܚܝܬܘܢ، ܒܐܪܥܐ ܟܐ ܬܩܠܝܬܘܢ ܢܗܩܐ ܕܐܝܕܬܘܟܘܢ. ܪ̈ܫܝܥܐ ܗܘܐ ܠܗܘܢ ܢܘܟܪ̈ܝܐ ܡܢ ܡܪܒܥܐ، ܚܠܛ ܠܗܘܢ ܡܢ ܒܛܢܐ ܗܡܙܡܢ̈ܐ ܕܕܘܓܠܐ. ܚܡܬܝܗܝ ܐܝܟ ܕܡܘܬܐ ܕܚܡܬܐ ܕܚܘܘܐ، ܐܝܟ ܦܬܢܐ ܟܪܐ ܕܟܝܡ ܢܬܘ. ܕܠܐ ܫܡܥ ܩܠܐ ܕܦܛܦܛܢ̈ܐ، ܝܢ ܡܪܩܕܢܐ ܡܗܝܪܐ ܕܚܘܘ̈ܬܐ. ܝܐ ܐܠܗܐ، ܛܒܘܚ ܟܟܝ̈ܗܝ ܒܦܘܡܝܗܝ، ܢܝܒ̈ܐ ܕܓܘܪܝܐ ܕܐܪܝܐ ܩܘܪ، ܝܐ ܡܪܝܐ. ܦܫܪܝ ܐܝܟ ܡܝ̈ܐ، ܐܙܠܝ ܐܢܝ، ܡܬܚ ܓܪ̈ܘܗܝ، ܐܝܟ ܕܗܘܝ ܩܘܛܩܛ̈ܐ، ܐܝܟ ܚܠܙܘܢܐ ܒܦܫܪܬܐ ܐܙܠ، ܐܝܟ ܡܘܪܚܫܐ ܕܒܟܬܐ، ܠܐ ܚܙܐ ܠܗܘܢ ܫܡܫܐ. ܡܢ ܩܕܡ ܕܡܪܓܠܘܟܘܢ ܫܚܢܝ ܡܢ ܢܘܪܐ ܕܟܬܘ̈ܐ، ܐܝܟ ܚܝܐ ܗܕܟܐ ܩܝܕܐ ܒܬ ܡܚܐ ܠܗܘܢ ܒܒܘܪܢ. ܒܬ ܚܕܐ ܙܕܝܩܐ ܟܕ ܚܙܐ ܠܗ ܛܘܠܐ، ܐܩܠܬ̈ܗ ܒܬ ܚܠܠ ܒܕܡܐ ܕܒܝܫܐ، ܘܒܬ ܐܡܪ ܐܢܫܐ: ܡܓܕ ܐܝܬ ܛܥܘܢܝܬ̈ܐ ܠܙܕܝܩܐ، ܡܓܕ ܐܝܬ ܐܠܗܐ ܕܟܐ ܕܐܝܢ ܒܐܪܥܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ59. ܦܨܝ ܠܝ ܡܢ ܕܫܡܢ̈ܝ ܐܠܗܝ، ܡܢ ܩܝܡܢ̈ܐ ܥܠܝ ܡܪܡܬ ܠܝ. ܦܨܝ ܠܝ ܡܢ ܦܠܚܢ̈ܐ ܕܥܘܠܐ، ܘܡܢ ܐܢܫ̈ܐ ܕܕܡܐ ܦܪܩ ܠܝ. ܣܒܒ ܗܐ ܡܚܐ ܠܗܘܢ ܒܘܨܐ ܠܓܢܝ، ܓܡܥ ܠܗܘܢ ܥܠܝ ܙܪܒܢ̈ܐ، ܒܠܐ ܓܢܗܝ ܘܒܠܐ ܚܛܝܬܝ، ܝܐ ܡܪܝܐ. ܟܕ ܠܘܝ ܕܥܘܠܐ ܟܐ ܪܚܛܝ ܘܗܕܪܝ ܓܢܝܗܝ. ܪܥܘܫ ܠܬܦܩܝ ܘܚܙܝ، ܘܐܢܬ ܝܗܘܐ ܐܠܗܐ ܨܒܐܘܬ، ܐܠܗܐ ܕܝܣܪܝܠ. ܪܥܘܫ ܠܦܪܥܐ ܟܠܝܗܝ ܛܝܦ̈ܐ، ܠܐ ܪܚܡܬ ܠܟܠܝܗܝ ܚܝܢ̈ܐ ܕܥܘܠܐ. ܒܬ ܕܥܪܝ ܒܪܡܫܐ ܙܘܙܝ ܐܝܟ ܟܠܒܐ، ܘܚܕܪܝ ܚܕܪ̈ܘܢܐ ܕܡܕܝܢܬܐ. ܗܐ ܟܐ ܓܒܓܒܝ ܒܦܘܡܝܗܝ، ܣܝܦ̈ܐ ܒܣܦܘ̈ܬܝܗܝ، ܣܒܒ ܟܐ ܐܡܪܝ: ܡܢܝ ܒܫܡܥܐ ܝܠܗ؟ ܘܐܢܬ ܡܪܝܐ، ܒܬ ܓܚܟܬ ܒܝܗܝ، ܒܬ ܡܣܚܪܬ ܒܟܠܝܗܝ ܛܝܦ̈ܐ. ܚܝܠܝ ܐܠܘܟ ܒܬ ܢܛܪܢ، ܣܒܒ ܕܐܠܗܐ ܝܠܗ ܕܘܟܬܝ ܪܡܬܐ. ܐܠܗܐ ܕܫܦܩܬܝ ܒܬ ܩܕܡ ܠܝ، ܐܠܗܐ ܒܬ ܡܚܙܐ ܠܝ ܥܠ ܕܫܡܢ̈ܝ. ܠܐ ܩܛܠܬ ܠܗܘܢ، ܠܐ ܥܒܕ ܐܢܫ̈ܝ ܛܝܦܝ. ܡܚܕܪܘܢ ܒܚܝܠܘܟ ܘܡܨܠܝ ܠܗܘܢ، ܝܐ ܡܪܝܐ، ܡܛܠܢ. ܚܛܝܬܐ ܕܦܘܡܝܗܝ ܗܡܙܡܢ ܕܣܦܘ̈ܬܝܗܝ. ܦܝܫܝ ܕܒܝܩ̈ܐ ܒܫܘܒܗܪܝܗܝ، ܘܡܢ ܠܘܬܐ ܘܡܢ ܕܓܠܘܬܐ ܕܟܐ ܗܩܝ. ܬܘܡ ܒܚܡܬܐ، ܬܘܡ ܘܠܐ ܗܘܝ، ܘܝܕܥܝ ܕܐܠܗܐ ܗܟܘܡܐ ܝܠܗ ܒܝܥܩܘܒ ܗܠ ܡܪ̈ܙܢܐ ܕܐܪܥܐ. ܘܕܥܪܝ ܒܪܡܫܐ، ܙܘܙܝ ܐܝܟ ܟܠܒܐ، ܘܚܕܪܝ ܠܡܕܝܢܬܐ. ܐܢܝ ܒܬ ܚܕܪܝ ܠܐܝܟܠܐ، ܐܢ ܠܐ ܣܒܥܝ ܦܝܫܝ ܒܠܝܠܐ. ܘܐܢܐ ܒܬ ܙܡܪܢ ܚܝܠܘܟ، ܘܒܬ ܫܒܚܢ ܒܨܦܪܐ ܫܦܩܬܘܟ. ܣܒܒ ܕܗܘܐ ܠܘܟ ܒܘܪܓܐ ܪܡܐ ܩܬܝ، ܘܒܝܬ ܓܘܣܐ ܒܝܘܡܐ ܕܥܘܩܢܝ. ܝܐ ܚܝܠܝ، ܐܠܘܟ ܒܬ ܙܡܪܢ، ܣܒܒ ܕܐܠܗܐ ܒܘܪܓܝ ܪܡܐ ܝܠܗ، ܐܠܗܐ ܕܫܦܩܬܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ60. ܝܐ ܐܠܗܐ، ܟܘܡܟܡܝ ܠܘܟ، ܒܘܪܒܙܝ ܠܘܟ، ܟܪܒ ܠܘܟ، ܡܕܥܪܬ ܠܢ. ܡܘܫܫ ܠܘܟ ܠܐܪܥܐ، ܦܬܝܚܝ ܠܘܟ، ܒܣܡ ܬܒܪܗ ܣܒܒ ܫܥܫܬܐ ܝܠܗ. ܡܘܚܙܐ ܠܘܟ ܠܛܝܦܘܟ ܩܫܝܘܬܐ، ܩܡ ܡܫܬܬ ܠܢ ܚܡܪܐ ܦܢܦܠܢܐ. ܝܗܒܠ ܠܘܟ ܩܐ ܙܕܝܘܟ ܐܬܐ، ܠܦܝܫܐ ܡܘܪܡܬܐ ܣܒܒ ܕܣܪܣܬܘܬܐ. ܩܕ ܚܠܨܝ ܣܘܓܘܠܘܟ، ܦܪܩ ܒܝܡܝܢܘܟ ܘܓܘܘܒ ܠܝ. ܐܠܗܐ ܗܘܡܙܡ ܠܗ ܒܩܘܕܫܗ، ܒܬ ܦܨܚܢ، ܒܬ ܦܠܢ ܠܫܟܝܡ، ܘܥܘܡܩܐ ܕܣܟܘܬ ܒܬ ܟܝܠܢ. ܕܝܝ ܝܠܗ ܓܠܥܕ ܘܕܝܝ ܝܠܗ ܡܢܫܐ، ܘܐܦܪܝܡ ܩܠܥܐ ܕܪܫܝ. ܝܗܘܕܐ ܚܘܛܪܝ، ܡܘܐܒ ܡܪܓܠܐ ܕܚܠܠܬܝ، ܥܠ ܐܕܘܡ ܒܬ ܪܦܢ ܨܘܠܬܝ. ܥܠܝ ܝܐ ܦܠܫܬ ܩܘܚ. ܡܢܝ ܒܬ ܠܒܠ ܠܝ ܠܡܕܝܢܬܐ ܡܩܘܝܬܐ؟ ܡܢܝ ܬܓܒܪܝ ܗܠ ܐܕܘܡ؟ ܗܐ ܠܐ ܐܢܬ ܐܠܗܐ ܕܟܘܡܟܡܝ ܠܘܟ؟ ܘܠܐ ܦܠܛܬ ܐܠܗܐ ܒܚܝܠܘ̈ܬܢ؟ ܗܒܠܢ ܗܝܪܬܐ ܩܡ ܕܫܡܢ، ܣܒܒ ܗܒܣ ܝܠܗ ܦܪܩܬܐ ܕܒܪܢܫܐ. ܒܐܠܗܐ ܒܬ ܥܒܕܚ ܚܝܠܐ، ܘܗܘ ܒܬ ܕܫܕܫ ܠܕܫܡܢܢ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ61. ܫܡܥ ܝܐ ܐܠܗܐ ܡܩܘܚܬܝ، ܡܨܝܬ ܠܨܠܘܬܝ. ܡܢ ܡܪܙܐ ܕܐܪܥܐ ܐܠܘܟ ܒܬ ܩܪܢ، ܒܕܪܕܫܬܐ ܕܠܒܝ. ܠܩܝܐ ܕܒܘܫ ܪܡܐ ܡܢܝ ܬܓܒܪܬ ܠܝ، ܣܒܒ ܕܗܘܐ ܠܘܟ ܒܝܬ ܓܘܣܐ ܐܠܝ، ܒܘܪܓܐ ܙܪܒܢܐ ܡܢ ܩܕܡ ܕܫܡܢ. ܒܬ ܥܡܪܢ ܓܘ ܡܫܟܢܘܟ ܠܥܠܡܝܢ، ܒܬ ܣܒܪܢ ܒܣܬܪܐ ܕܓܘܠܦܢܘܟ. ܣܒܒ ܐܢܬ ܐܠܗܐ ܫܡܥ ܠܘܟ ܢܕܪܝ، ܝܗܒܠ ܠܘܟ ܝܘܪܬܢܐ ܕܙܕܝܥ̈ܐ ܕܫܡܘܟ. ܝܘܡܢ̈ܐ ܥܠ ܝܘܡܢ̈ܐ ܕܡܠܟܐ ܒܬ ܡܙܝܕܬ، ܫܢ̈ܘܗ ܐܝܟ ܕܪܐ ܘܕܪܐ. ܒܕ ܝܬܒ ܠܥܠܡ ܩܡ ܐܠܗܐ، ܫܦܩܬ ܘܣܪܣܬܘܬܐ ܦܩܕ ܢܛܪܝ ܠܗ. ܗܕܟܐ ܒܬ ܙܡܪܢ ܫܡܘܟ ܠܥܠܡܝܢ، ܩܕ ܬܡܡܢ ܢܕܪܝ ܝܘܡܐ ܒܝܘܡܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ62. ܐܚܟܝ ܠܐܠܗܐ ܣܦܪܢܬܐ ܝܠܗ ܓܢܝ، ܡܢܗ ܝܠܗ ܦܘܪܩܢܝ. ܐܚܟܝ ܗܘ ܝܠܗ ܩܝܝ ܘܦܘܪܩܢܝ، ܒܘܪܓܝ ܪܡܐ، ܠܐ ܫܫܢ ܪܒܐ. ܗܠ ܐܝܡܢ ܬܪܥܝܬܘܢ ܥܠ ܐܢܫܐ، ܩܛܠܝܬܘܢ ܟܠܘܟܘܢ، ܐܝܟ ܓܘܕܐ ܓܢܝܐ ܫܘܪܐ ܬܠܝܚܐ؟ ܐܚܟܝ ܡܢ ܪܡܘܬܗ ܥܒܕ ܠܗܘܢ ܪܐܝ ܠܚܪܙܘܦܐ. ܟܐ ܒܣܡܐ ܠܗܘܢ ܒܕܘܓܠܐ، ܒܦܘܡܝܗܝ ܟܐ ܒܪܟܝ، ܘܒܓܘܝܗܝ ܟܐ ܠܝܛܝ. ܐܚܟܝ ܠܐܠܗܐ ܒܫܬܩܐ ܣܦܘܪ ܝܐ ܓܢܝ، ܣܒܒ ܡܢܗ ܝܠܗ ܗܝܒܝ. ܐܚܟܝ ܗܘ ܝܠܗ ܩܝܝ ܘܦܘܪܩܢܝ، ܒܘܪܓܝ ܪܡܐ، ܠܐ ܫܫܢ. ܥܠ ܐܠܗܐ ܝܠܗ ܦܘܪܩܢܝ ܘܐܝܩܪܝ، ܐܝܣܪܐ ܕܙܪܒܝ، ܒܝܬ ܓܘܣܝ ܒܐܠܗܐ ܝܠܗ. ܣܒܘܪܘܢ ܒܝܗ ܒܟܠ ܙܒܢܐ، ܝܐ ܛܝܦܐ، ܫܒܚܘܢ ܩܡܗ ܠܒܘܟܘܢ. ܐܠܗܐ ܒܝܬ ܓܘܣܐ ܝܠܗ ܩܬܢ. ܡܓܕ ܗܒܣܘܬܐ ܝܢܐ ܒܢܝ̈ ܐܕܡ، ܕܘܓܠܐ ܝܢܐ ܒܢܝ̈ܢܫܐ. ܓܘ ܡܣܩܬܐ ܒܐܣܩܐ ܐܢܝ ܡܚܕܕܐ ܒܘܫ ܩܠܘܠܐ ܡܢ ܗܒܣܘܬܐ. ܠܐ ܦܝܫܝܬܘܢ ܒܗܝܒܝ ܒܙܠܘܡܝܐ، ܘܒܓܠܓܐ ܠܐ ܥܒܕܝܬܘܢ ܗܒܣܘܬܐ. ܡܠ ܟܕ ܙܐܝܕ ܠܐ ܡܬܒܝܬܘܢ ܠܒܐ ܥܠܗ. ܚܕܐ ܗܘܡܙܡ ܠܗ ܐܠܗܐ، ܬܪܬܝ ܐܗܐ ܫܡܥ ܠܝ، ܕܚܝܠܐ ܠܐܠܗܐ ܝܠܗ، ܘܕܝܘܟ ܝܠܗ ܡܪܝܐ ܫܦܩܬ. ܣܒܒ ܕܐܢܬ ܟܐ ܦܪܥܬ ܠܐܢܫܐ ܐܝܟ ܦܘܠܚܢܗ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ63. ܐܠܗܐ، ܐܠܗܝ، ܐܢܬ ܝܘܬ، ܒܬ ܛܥܝܢ ܐܠܘܟ ܒܨܦܪܐ. ܨܗܝܠܗ ܐܠܘܟ ܓܢܝ، ܫܘܘܬܐ ܝܠܗ ܐܠܘܟ ܒܣܪܝ، ܒܐܪܥܐ ܨܗܝܬܐ ܘܟܟܝܚܬܐ ܒܠܐ ܡܝ̈ܐ. ܗܕܟܐ ܓܘ ܡܩܕܫܐ ܩܡ ܚܙܢܘܟ، ܠܚܙܝܐ ܚܝܠܘܟ ܘܐܝܩܪܘܟ. ܣܒܒ ܒܘܫ ܨܦܝܝ ܝܠܗ ܛܝܒܘܬܘܟ ܡܢ ܚܝ̈ܐ، ܣܦܘ̈ܬܝ ܒܬ ܫܒܚܝ ܠܘܟ. ܗܕܟܐ ܒܬ ܒܪܟܢܘܟ ܒܚܝ̈ܝ، ܒܫܡܘܟ ܒܬ ܡܪܡܢ ܐܝܕܬܝ̈. ܐܝܟ ܒܬܪܒܐ ܘܬܪܝܨܘܬܐ ܒܬ ܣܒܥܐ ܓܢܝ، ܘܒܣܦܘ̈ܬܐ ܕܩܘܚܝܬ̈ܐ ܒܬ ܫܒܚ ܦܘܡܝ. ܟܕ ܕܟܪܢܘܟ ܥܠ ܫܘܝܬܝ، ܒܕܠܐ ܒܬ ܗܓܢ ܒܝܘܟ. ܣܒܒ ܕܗܘܐ ܠܘܟ ܗܝܪܬܐ ܐܠܝ، ܘܒܛܠܢܝܬܐ ܕܓܘܠܦܢܘܟ ܒܬ ܚܕܢ. ܬܒܥ ܠܗ ܓܢܝ ܒܬܪܘܟ، ܐܠܝ ܣܢܕ ܠܗ ܝܡܝܢܘܟ. ܘܐܢܝ ܠܬܠܩܐ ܟܐ ܛܥܝ ܠܓܢܝ، ܒܬ ܥܒܪܝ ܒܬܚܬܝܬ̈ܐ ܕܐܪܥܐ. ܒܬ ܣܦܝ ܠܗ ܒܐܝܕܬ̈ܐ ܕܣܝܦܐ، ܣܗܡܐ ܕܛܠܐ ܒܬ ܗܘܝ. ܘܡܠܟܐ ܒܬ ܚܕܐ ܒܐܠܗܐ، ܒܬ ܥܒܕ ܫܘܒܗܪܐ ܟܠ ܕܝܡܐ ܒܝܗ. ܣܒܒ ܕܒܬ ܦܐܫ ܟܝܡܐ ܦܘܡܐ ܕܗܡܙܡܢ̈ܐ ܕܕܘܓܠܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ64. ܫܡܥ ܝܐ ܐܠܗܐ ܩܠܝ ܒܩܒܠܬܝ، ܡܢ ܙܕܘܥܬܐ ܕܕܫܡܢ ܢܛܪܬ ܚܝ̈ܝ. ܛܫܬ ܠܝ ܡܢ ܪܐܝ ܕܥܒܕܢ̈ܐ ܕܒܝܫܬܐ، ܡܢ ܫܓܘܫܝܐ ܕܦܠܚܢ̈ܐ ܕܥܘܠܐ، ܕܡܘܚܪܦ ܠܗܘܢ ܐܝܟ ܣܝܦܐ ܠܫܢܝܗܝ، ܡܬܚ ܠܗܘܢ ܓܪܝܗܝ ܚܒܪܐ ܡܪܝܪܐ، ܪܦܘܝܐ ܒܛܫܘܐ ܒܬܡܝܡܐ. ܟܐ ܚܝܠܢܝ ܩܐ ܓܢܝܗܝ ܚܒܪܐ ܒܝܫܐ، ܟܐ ܗܩܝ ܠܛܡܘܪܐ ܦܚ̈ܐ، ܐܡܝܪܗܘܢ: ܡܢܝ ܒܬ ܚܙܐ ܠܗܘܢ؟ ܟܐ ܬܚܡܢܝ ܥܘܠ̈ܐ ܒܐܡܪܐ: ܡܛܐ ܠܢ ܠܬܚܡܢܬܐ ܨܢܝܥܬܐ. ܘܓܘܐ ܕܐܢܫܐ ܘܠܒܐ ܥܡܘܩܐ ܝܠܗ، ܘܒܬ ܪܦܐ ܒܝܗܝ ܐܠܗܐ ܓܪܐ. ܡܢ ܫܠܬܢ̈ܐ ܒܬ ܗܘܝ ܡܚܘܬܝܗܝ، ܘܒܬ ܡܢܦܠܝ ܠܗ ܥܠܝܗܝ ܠܫܢܝܗܝ. ܒܬ ܡܫܥܫܝ ܪܫܐ ܟܠ ܚܝܪܢܐ ܒܝܗܝ، ܘܒܬ ܙܕܥܝ ܟܠܝܗܝ ܐܢܫ̈ܐ. ܘܡܕܥܝ ܦܘܠܚܢܐ ܕܐܠܗܐ ܘܥܒܕܗ ܒܬ ܦܪܡܝ. ܒܬ ܚܕܐ ܙܕܝܩܐ ܒܡܪܝܐ ܘܣܒܪ ܒܝܗ، ܘܒܬ ܥܒܕܝ ܫܘܒܗܪܐ ܟܠܝܗܝ ܬܪ̈ܘܨܐ ܕܠܒܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ65. ܐܠܘܟ ܟܐ ܣܦܪܐ ܬܫܒܘܚܬܐ، ܐܠܗܐ ܒܨܗܝܘܢ، ܘܐܠܘܟ ܒܬ ܦܐܫ ܦܪܝܥܐ ܢܕܪܐ، ܝܐ ܫܡܥܢܐ ܕܨܠܘܬܐ. ܠܟܣܠܘܟ ܟܠ ܐܢܫܐ ܒܬ ܐܬܐ، ܫܘܠ̈ܐ ܕܥܘܠܐ ܙܘܪܒܢ ܠܗܘܢ ܡܢܝ. ܓܢܗ̈ܢ ܐܢܬ ܦܚܠܬ ܠܗܘܢ. ܛܘܒܐ ܠܗܘ ܕܓܒܬ ܘܩܪܒܢܬ، ܒܬ ܫܪܐ ܒܕܪ̈ܬܘܟ. ܨܘܚ ܒܛܒܬܐ ܕܒܝܬܘܟ، ܡܩܕܫܬ ܗܝܟܠܘܟ. ܡܢܕܝܢ̈ܐ ܨܡܢ̈ܐ ܒܙܕܝܩܘܬܐ ܟܐ ܓܘܒܬ ܠܢ، ܝܐ ܐܠܗܐ ܕܦܘܪܩܢܢ، ܗܝܒܝ ܕܟܠܝܗܝ ܡܪ̈ܙܢܐ ܕܐܪܥܐ ܘܝܡܬ̈ܐ ܪ̈ܚܝܩܐ. ܡܩܘܝܢܐ ܕܛܘܪ̈ܐ ܒܚܝܠܗ، ܚܠܝܨܐ ܒܓܢܒܪܘܬܐ، ܡܫܬܩܢܐ ܕܫܓܘܫܝܐ ܕܝܡܬ̈ܐ، ܫܓܘܫܝܐ ܕܠܦܝܗܝ ܘܚܒܛܐ ܕܡܠܬ̈ܐ. ܘܟܐ ܙܕܥܝ ܥܡܪ̈ܢܐ ܕܡܪ̈ܙܢܐ ܡܢ ܢܝܫܢܩܘܟ. ܦܠܛܐ ܕܨܦܪܐ ܘܕܪܡܫܐ ܟܐ ܥܒܕܬ ܫܒܚܝ. ܣܘܚܒܪܘܟ ܠܐܪܥܐ ܘܡܫܦܟܐ ܠܘܟ، ܒܘܫܝ ܟܐ ܥܒܕܬ ܠܗ ܕܘܠܬܡܢܕ. ܫܩܝܬܐ ܕܐܠܗܐ ܡܠܝܬܐ ܝܠܗ ܡܝ̈ܐ، ܟܐ ܬܪܨܬ ܕܚܠܝܗܝ ܣܒܒ ܗܕܟܐ ܟܐ ܗܕܪܬ ܠܗ. ܟܪ̈ܝܘܢܗ ܟܐ ܡܪܘܬ، ܟܐ ܡܫܘܬ ܝܝܘ، ܒܩܫܩܫܬܐ ܟܐ ܡܪܟܟܬ ܠܗ. ܡܓܝܢܬܗ ܟܐ ܒܪܟܬ، ܒܢܦܪܘܟ ܫܝܬܐ ܒܛܒܬܘܟ، ܘܓܕܘܬܘܟ ܟܐ ܡܢܛܦܝ ܬܪܝܨܘܬܐ. ܟܐ ܡܢܛܦܝ ܡܣܟܢ̈ܐ ܕܒܪܝܐ، ܘܦܨܚܐ ܪ̈ܘܡܝܬܐ ܚܠܝܨܐ ܝܢܐ. ܠܒܝܫܐ ܝܢܐ ܡܪ̈ܥܝܐ ܦܣܩܐ، ܘܥܘܡܩ̈ܐ ܟܘܣܝܐ ܝܢܐ ܒܕܚܠܐ. ܟܐ ܩܘܚܝ ܐܘܦ ܟܐ ܙܡܪܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ66. ܩܘܚܘܢ ܠܐܠܗܐ ܟܠܗ ܐܪܥܐ، ܙܡܘܪܘܢ ܐܝܩܪܐ ܕܫܡܗ. ܡܬܒܘܢ ܠܐܝܩܪܐ ܬܫܒܘܚܬܗ، ܐܡܘܪܘܢ ܠܐܠܗܐ ܟܡܐ ܨܡܢ̈ܐ ܝܢܐ ܦܘܠܚܢܘܟ. ܒܘܫܝ ܕܙܪܒܘܟ ܒܬ ܫܦܪܝ ܐܠܘܟ ܕܫܡܢܘܟ، ܟܠܗ ܐܪܥܐ ܒܬ ܣܓܕܝ ܐܠܘܟ ܘܒܬ ܙܡܪܝ ܐܠܘܟ. ܬܝܡܘܢ ܘܚܙܝܡܘܢ ܦܘܠܚܢܐ ܕܐܠܗܐ، ܨܡܢܐ ܦܘܠܚܢܐ ܥܠ ܒܢܝ̈ܢܫܐ. ܡܘܕܥܪܗ ܝܡܐ ܠܒܪܙܐ، ܒܢܗܪܐ ܥܒܪܗܘܢ ܒܐܩܠܐ، ܬܡܐ ܒܬ ܚܕܚ ܒܝܗ. ܗܟܘܡܐ ܒܓܢܒܪܘܬܗ ܠܥܠܡ، ܥܝܢܘ̈ܗ ܒܛܝܦ̈ܐ ܟܐ ܚܝܪܝ. ܡܪܘܕܐ ܡܪܡܝ ܓܢܝܗܝ. ܒܪܟܘܢ ܛܝܦ̈ܐ ܠܐܠܗܢ، ܘܡܫܡܥ ܡܢ ܩܠܐ ܕܬܫܒܘܚܬܗ. ܕܡܘܬܒ ܠܗ ܓܢܢ ܒܚܝ̈ܐ، ܘܠܐ ܝܗܒܠ ܠܗ ܠܫܝܫܐ ܐܩܠܢ. ܣܒܒ ܕܩܡ ܒܚܪܬ ܠܢ ܝܐ ܐܠܗܐ، ܩܡ ܨܪܦܬ ܠܢ ܐܝܟ ܨܪܦܬܐ ܕܣܐܡܐ. ܩܡ ܡܥܒܪܬ ܠܢ ܓܘ ܓܪܕܐ، ܘܡܘܬܒ ܠܘܟ ܟܪܬܐ ܥܠ ܚܨܢ. ܡܘܪܟܒ ܠܘܟ ܒܪܢܫܐ ܒܪܫܢ. ܥܒܝܪܢ ܒܢܘܪܐ ܘܒܡܝ̈ܐ، ܘܩܡ ܦܠܛܬ ܠܢ ܠܦܪܝܘܬܐ. ܒܬ ܥܒܪܢ ܠܒܝܬܘܟ ܒܕܒܚ̈ܐ ܡܘܩܕ̈ܐ، ܒܬ ܦܪܥܢ ܐܠܘܟ ܢܕܪ̈ܝ، ܐܝܢܝ ܕܦܬܚ ܠܗܘܢ ܣܦܘ̈ܬܝ ܘܗܘܡܙܡ ܠܗ ܦܘܡܝ ܟܕ ܥܩܠܐ ܐܠܝ. ܕܒܚ̈ܐ ܡܘܩܕ̈ܐ ܕܬܪ̈ܝܨܐ ܒܬ ܡܣܩܢ ܐܠܘܟ، ܥܡ ܒܣܡܐ ܕܒܪ̈ܢܐ ܒܬ ܥܒܕܢ ܬܘܪ̈ܐ ܥܡ ܢܪ̈ܝܐ. ܬܝܡܘܢ ܫܡܥܡܘܢ ܘܗܩܘܢ ܟܠܝܗܝ ܙܕܝܥ̈ܐ ܕܐܠܗܐ، ܡܢܕܝ ܕܥܒܝܕ ܠܗ ܩܐ ܓܢܝ. ܐܠܗ ܦܘܡܝ ܩܪܐ ܠܝ، ܘܦܝܫ ܠܗ ܡܘܪܡܐ ܬܚܘܬ ܠܫܢܝ. ܐܢ ܢܛܪܢ ܗܘܐ ܥܘܠܐ ܒܠܒܝ، ܠܐ ܫܡܥ ܡܪܝܐ. ܐܝܢܐ ܒܫܪܪܐ ܫܡܥ ܠܗ ܐܠܗܐ، ܡܘܨܝܬ ܠܗ ܠܩܠܐ ܕܦܪܦܠܬܝ. ܒܪܝܟܐ ܝܠܗ ܐܠܗܐ، ܕܠܐ ܡܘܥܒܪܗ ܦܪܦܠܬܝ ܘܫܦܩܬܗ ܡܢܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ67. ܐܠܗܐ، ܪܚܡ ܥܠܢ ܘܒܪܟ ܠܢ، ܒܗܪܢ ܦܬܘܗ ܠܟܣܠܢ. ܠܦܝܫܐ ܝܕܝܥܬܐ ܒܐܪܥܐ ܐܘܪܚܘܟ، ܒܟܠܝܗܝ ܛܝܦ̈ܐ ܦܘܪܩܢܘܟ. ܫܟܪܝ ܠܘܟ ܛܝܦ̈ܐ ܐܠܗܐ، ܫܟܪܝ ܠܘܟ ܛܝܦ̈ܐ ܟܠܝܗܝ. ܚܕܝ ܘܫܒܚܝ ܡܠܬ̈ܐ، ܣܒܒ ܕܟܐ ܕܝܢܬ ܛܝܦ̈ܐ ܒܬܪܝܨܘܬܐ، ܘܡܠܬ̈ܐ ܒܐܪܥܐ ܟܐ ܬܓܒܪܬ ܠܗܘܢ. ܫܟܪܝ ܠܘܟ ܛܝܦ̈ܐ ܐܠܗܐ، ܫܟܪܝ ܠܘܟ ܛܝܦ̈ܐ ܟܠܝܗܝ. ܐܪܥܐ ܝܗܒܠ ܠܗ ܡܚܨܘܠܗ. ܒܪܟ ܠܢ ܐܠܗܐ ܐܠܗܢ، ܒܪܟ ܠܢ ܐܠܗܐ، ܘܙܕܥܝ ܡܢܗ ܟܠܝܗܝ ܡܪ̈ܙܢܐ ܕܐܪܥܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ68. ܟܐ ܩܐܡ ܐܠܗܐ، ܟܐ ܒܪܒܙܝ ܕܫܡܢ̈ܗ، ܘܥܪܩܝ ܣܢܝܢ̈ܗ ܡܢ ܩܡܗ. ܐܝܟ ܕܦܐܫ ܒܘܪܒܙܐ ܬܢܢܐ ܒܪܒܙܬ ܠܗܘܢ، ܐܝܟ ܕܦܫܪܐ ܫܡܥܐ ܡܢ ܩܡ ܢܘܪܐ، ܬܠܩܝ ܒܝܫ̈ܐ ܡܢ ܩܡ ܐܠܗܐ. ܘܙܕܝܩ̈ܐ ܚܕܝ، ܦܨܚܝ ܩܡ ܐܠܗܐ، ܘܗܘܝ ܦܨܝܚ̈ܐ ܒܚܕܘܬܐ. ܫܒܚܘܢ ܠܐܠܗܐ، ܙܡܘܪܘܢ ܫܡܗ، ܡܪܡܘܢ ܠܪܟܒܐ ܒܕܫܝܬ̈ܐ. ܡܪܝܐ ܝܠܗ ܫܡܗ، ܘܦܨܘܚܘܢ ܩܡܗ. ܒܒܐ ܕܝܬܘܡ̈ܐ ܘܕܝܢܐ ܕܐܪ̈ܡܠܝܬܐ، ܐܠܗܐ ܒܡܥܡܪܐ ܕܩܘܕܫܗ. ܐܠܗܐ ܟܐ ܡܬܒ ܝܚܝܕܝܐ ܒܒܝܬܐ، ܟܐ ܦܠܛ ܐܣܝܪ̈ܐ ܒܡܢܬܝܬܐ. ܐܝܢܐ ܡܪ̈ܘܕܐ ܟܐ ܫܪܝ ܒܕܘܟܬܐ ܨܗܝܬܐ. ܐܠܗܐ، ܒܦܠܛܘܟ ܩܡ ܛܝܦܘܟ، ܒܦܣܥܬܘܟ ܓܘ ܒܪܝܐ، ܐܪܥܐ ܫܥܫ ܠܗ. ܐܘܦ ܫܡܝܐ ܡܘܢܛܦ ܠܗܘܢ ܡܢ ܩܡ ܐܠܗܐ، ܐܗܐ ܣܝܢܝ ܡܢ ܩܡ ܐܠܗܐ، ܐܠܗܐ ܕܝܣܪܝܠ. ܡܛܪܐ ܕܪܙܝܐ ܡܘܪܝܙ ܠܘܟ ܐܠܗܐ، ܠܝܪܬܘܬܘܟ ܟܕ ܟܫܚ ܠܗ ܐܢܬ ܡܩܘܝܐ ܠܘܟ. ܚܝܘܬ̈ܐ ܕܝܘܟ ܬܒ ܠܗܘܢ ܓܘܗ. ܗܘܕܪܘܟ ܒܛܒܘܬܘܟ ܩܐ ܡܣܟܢ̈ܐ ܐܠܗܐ. ܡܪܝܐ ܟܐ ܝܗܒܠ ܚܒܪܐ، ܡܫܚܕܢܝܬ̈ܐ ܕܝܗ ܥܣܟܪ ܓܘܪܬܐ. ܡܠܟ̈ܐ ܕܚܝܠܘ̈ܬܐ ܟܐ ܥܪܩܝ، ܟܐ ܥܪܩܝ، ܘܥܡܪܢܬܐ ܕܒܝܬܐ ܟܐ ܦܠܝܐ ܣܠܒܬܐ. ܒܬ ܕܡܟܝܬܘܢ ܒܝܠ ܓܘܡܢ̈ܐ، ܓܘܠܦܢ̈ܐ ܕܝܘܢܐ ܩܪܝܡܐ ܒܣܐܡܐ، ܘܦܪ̈ܗ ܒܕܗܒܐ ܙܪܕܐ. ܟܕ ܒܘܪܒܙ ܠܗ ܐܝܠ ܫܕܝ ܡܠܟ̈ܐ ܓܘܗ، ܬܘܠܓܢܐ ܓܘ ܨܠܡܘܢ. ܛܘܪܐ ܕܐܠܗܐ ܛܘܪܐ ܕܘܝܫܢ، ܛܘܪܐ ܕܪ̈ܘܡܝܬܐ ܛܘܪܐ ܕܘܝܫܢ. ܩܡܘܕܝ ܚܝܪܝܬܘܢ ܒܟܝܠܐ ܝܐ ܛܘܪ̈ܢܐ ܕܪ̈ܘܡܝܬܐ، ܠܛܘܪܐ ܕܒܣܡ ܠܗ ܠܗ ܐܠܗܐ ܠܬܝܒܐ ܓܘܗ، ܐܘܦ ܡܪܝܐ ܒܬ ܫܪܐ ܓܘܗ ܠܥܠܡ. ܟܠܣܟ̈ܐ ܕܐܠܗܐ ܬܪܬܝ ܪ̈ܒܘܬܐ ܝܢܐ، ܐܠܦ̈ܐ ܬܢܝ̈ܐ. ܡܪܝܐ ܓܘܝܗܝ ܝܠܗ، ܣܝܢܝ ܒܩܘܕܫܐ. ܣܝܩ ܠܘܟ ܠܡܪܘܡܐ، ܠܘܒܠ ܠܘܟ ܝܚܣܪ ܝܚܣܝܪܘܬܐ، ܫܩܝܠ ܠܘܟ ܚܠܥܬ̈ܐ ܓܘ ܒܢܝ̈ܢܫܐ. ܘܐܘܦ ܡܪܘܕܐ ܩܕ ܫܪܐ ܝܗ ܐܠܗܐ ܓܘܝܗܝ. ܒܪܝܟܐ ܝܠܗ ܡܪܝܐ ܝܘܡܐ ܒܝܘܡܐ، ܟܐ ܛܥܢ ܝܘܩܪܢ، ܐܠܗܐ ܦܘܪܩܢܢ ܝܠܗ. ܐܠܗܐ ܐܠܢ، ܐܠܗܐ ܕܦܘܪܩܢܐ ܝܠܗ، ܘܕܡܪܝܐ ܐܠܗܐ ܝܢܐ ܦܠܛܐ ܕܡܘܬܐ. ܡܓܕ ܐܠܗܐ ܒܬ ܛܚܛܚ ܪܫܐ ܕܕܫܡܢܗ. ܟܟܘܠܬܐ ܕܣܥܪܐ ܕܚܕܪܢܐ ܒܓܢܗ̈ܗ. ܐܡܝܪܗ ܡܪܝܐ: ܡܢ ܒܝܫܢ ܒܬ ܡܕܥܪܢ، ܒܬ ܡܕܥܪܢ ܡܢ ܥܘܡܩܐ ܕܝܡܐ. ܩܕ ܛܡܫܬ ܐܩܠܘܟ ܒܕܡܐ، ܠܫܢܐ ܕܟܠܒܘܟ ܡܢ ܕܫܡܢ̈ܐ ܣܡܗ. ܚܙܐ ܠܗܘܢ ܚܕܪ̈ܝܬܘܟ ܐܠܗܐ، ܚܕܪ̈ܝܬܐ ܕܐܠܗܝ ܡܠܟܝ ܒܡܩܕܫܐ. ܩܘܕܡ ܠܗܘܢ ܙܡܪ̈ܐ، ܒܬܪܝܗܝ ܡܚܝܢ̈ܐ ܕܩܝܬܪ̈ܐ، ܒܓܘ ܕܥܠܝܡ̈ܬܐ ܡܚܝܢ̈ܐ ܕܦܠܓܐ. ܓܘ ܓܡܥܬ̈ܐ ܒܪܟܘܢ ܠܐܠܗܐ، ܠܡܪܝܐ ܐܚܬܘܢ ܕܡܢ ܡܒܘܥܐ ܕܝܣܪܝܠ. ܬܡܐ ܝܠܗ ܒܢܝܡܝܢ ܙܥܘܪܐ ܗܟܝܡܝܗܝ، ܓܘܪ̈ܢܐ ܕܝܗܘܕܐ ܕܣܬܝܗܝ، ܓܘܪ̈ܢܐ ܕܙܒܘܠܘܢ، ܓܘܪ̈ܢܐ ܕܢܦܬܠܝ. ܦܩܘܕ ܝܐ ܐܠܗܐ ܥܘܫܢܘܟ، ܚܝܠܢ ܝܐ ܐܠܗܐ ܡܢܕܝ ܕܦܠܚ ܠܘܟ ܐܠܢ. ܡܢ ܗܝܟܠܘܟ ܥܠ ܐܘܪܫܠܡ، ܩܬܘܟ ܒܬ ܡܝܬܝ ܡܠܟ̈ܐ ܕܫܢ̈ܐ. ܢܓܘܒ ܒܗܝܘܢ ܕܐܙܠܐ، ܓܡܥܬ ܕܙܪܒܢ̈ܐ، ܒܡܘܓܐ ܕܛܝܦ̈ܐ، ܪܦܘܝܐ ܓܢܗ ܒܩܛܛܐ ܕܣܐܡܐ. ܒܪܒܙ ܛܝܦ̈ܐ ܕܦܠܫܐ ܟܐ ܒܣܡܐ ܠܗܘܢ، ܒܬ ܐܬܝ ܓܘܪ̈ܢܐ ܡܢ ܡܨܪܝܢ. ܟܘܫ ܒܬ ܡܪܚܛ ܐܝܕܬܗ ܠܐܠܗܐ، ܝܐ ܡܠܟܘ̈ܬܐ ܕܐܪܥܐ، ܫܒܚܘܢ ܠܐܠܗܐ، ܙܡܘܪܘܢ ܠܡܪܝܐ. ܠܪܟܒܢܐ ܒܫܡܝ ܫܡܝ̈ܐ ܩܕܝܡܝ̈ܐ، ܗܐ ܟܐ ܝܗܒܠ ܒܩܠܗ ܩܠܐ ܙܪܒܢܐ. ܗܒܠܘܢ ܚܝܠܐ ܠܐܠܗܐ، ܥܠ ܝܣܪܝܠ ܪܡܘܬܗ ܘܚܝܠܗ ܒܪܩܝܥܐ. ܣܡܢܐ ܝܘܬ ܐܠܗܐ ܡܢ ܡܩܕܫܘܟ، ܐܠܗܐ ܕܝܣܪܝܠ، ܗܘ ܕܟܐ ܝܗܒܠ ܩܘܬ ܘܚܝܠܐ ܠܛܝܦܐ، ܒܪܝܟܐ ܝܠܗ ܐܠܗܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ69. ܦܪܩ ܠܝ ܐܠܗܐ، ܣܒܒ ܐܬܐ ܠܗܘܢ ܡܝ̈ܐ ܗܠ ܓܢܐ. ܛܘܐ ܠܝ ܒܛܝܢܐ ܕܥܘܡܩܐ، ܘܠܝܬ ܕܘܟܬܐ ܕܟܠܝܬܐ. ܥܒܝܪܝ ܒܥܘܡܩܐ ܕܡܝ̈ܐ، ܘܛܘܦܢܐ ܩܡ ܟܪܦܫ ܠܝ. ܟܟܚ ܠܝ ܒܩܪܝܬܝ، ܚܪܚ ܠܗ ܒܠܘܥܬܝ. ܙܠܩ ܠܗܘܢ ܥܝܢ̈ܝ ܒܣܦܪܐ ܠܐܠܗܝ. ܪܒܐ ܝܢܐ ܡܢ ܡܣܝܬܐ ܕܪܫܝ ܣܢܝܢ̈ܐ ܕܠܐ ܗܓܬ. ܚܘܠܠ ܠܗܘܢ ܬܠܩܢ̈ܝ ܕܫܡܢ̈ܝ ܕܒܘܚܬܢ. ܡܘܕܥܪܝ ܡܢܕܝ ܕܠܐ ܝܘܢ ܗܘܐ ܓܠܝܓܐ. ܝܐ ܐܠܗܐ، ܐܢܬ ܟܐ ܝܕܥܬ ܢܙܢܘܬܝ، ܘܓܢܗ̈ܝ ܡܢܘܟ ܠܐ ܝܢܐ ܛܘܫܝ̈ܐ. ܠܐ ܢܟܦܝ ܒܝܝ ܣܦܪ̈ܢܐ ܐܠܘܟ. ܝܐ ܡܪܝܐ، ܐܠܗܐ ܨܒܐܘܬ، ܠܐ ܦܝܫܝ ܢܟܝܦ̈ܐ ܒܝܝ ܛܥܝܢ̈ܐ ܐܠܘܟ، ܐܠܗܐ ܕܝܣܪܝܠ. ܣܒܒ ܒܘܬ ܕܝܘܟ ܩܘܒܠ ܠܝ ܠܘܡܐ، ܟܘܣܐ ܠܗ ܢܟܦܬܐ ܦܬܝ. ܩܪܝܒܝܐ ܗܘܐ ܠܝ ܠܐܚܘܢܘ̈ܬܝ، ܘܢܘܟܪܝܐ ܠܒܢܘܢ̈ܐ ܕܝܡܝ. ܣܒܒ ܩܝܪܬ ܕܒܝܬܘܟ ܩܡ ܐܟܠܐ ܠܝ، ܘܠܘܡܐ ܕܠܝܡܢܘܟ ܢܦܠ ܠܗܘܢ ܥܠܝ. ܘܒܟܐ ܠܝ ܓܘ ܓܢܝ ܒܨܘܡܐ، ܘܗܘܐ ܠܗ ܠܘܡܐ ܐܠܝ. ܥܒܕ ܠܝ ܠܒܝܫܬܝ ܣܩܐ، ܘܗܘܐ ܠܝ ܐܠܝܗܝ ܠܡܣܠܐ. ܟܐ ܗܡܙܡܝ ܒܣܝ ܝܬܒܢ̈ܐ ܒܕܪܘܙܐ، ܘܗܘܐ ܠܝ ܙܡܪ̈ܝܬܐ ܕܫܬܝܢ̈ܐ ܕܫܟܪܐ. ܘܐܢܐ ܨܠܘܬܝ ܐܠܘܟ، ܝܐ ܡܪܝܐ، ܒܙܒܢܐ ܩܘܒܠܐ. ܐܠܗܐ، ܒܒܘܫܝܐ ܕܫܦܩܬܘܟ ܓܘܘܒ ܠܝ ܒܣܪܣܬܘܬܐ ܕܦܘܪܩܢܘܟ. ܦܨܝ ܠܝ ܡܢ ܛܝܢܐ ܘܠܐ ܛܘܥܢ، ܦܝܫܢ ܦܘܨܝܐ ܡܢ ܣܢܝܢ̈ܝ ܘܡܢ ܥܘܡܩܐ ܕܡܝ̈ܐ. ܠܐ ܟܪܦܫܐ ܠܝ ܛܘܦܢܐ ܕܡܝ̈ܐ، ܘܠܐ ܒܠܥ ܠܝ ܥܘܡܩܐ، ܘܠܐ ܕܒܪ ܥܠܝ ܒܐܪܐ ܦܘܡܗ. ܓܘܘܒ ܠܝ ܡܪܝܐ، ܣܒܒ ܕܨܦܝܝ ܝܠܗ ܫܦܩܬܘܟ. ܐܝܟ ܒܘܫܝܐ ܕܪ̈ܚܡܘܟ ܕܘܪ ܠܟܣܠܝ، ܘܠܐ ܛܫܬ ܦܬܘܟ ܡܢ ܪܓܘܟ، ܣܒܒ ܕܥܩܠܐ ܠܝ. ܡܠܝܙ ܓܘܘܒ ܠܝ، ܩܪܒܢ ܠܟܣ ܓܢܝ، ܦܨܝ ܠܗ، ܣܒܒ ܕܕܫܡܢ̈ܝ ܦܪܩ ܠܝ. ܐܢܬ ܟܐ ܝܕܥܬ ܠܘܡܝ ܘܢܟܦܬܝ ܘܡܣܠܝܬܝ. ܩܡܘܟ ܝܢܐ ܟܠܝܗܝ ܕܫܡܢ̈ܝ. ܠܘܡܐ ܬܒܪܗ ܠܠܒܝ ܘܡܪܥ ܠܝ، ܘܣܦܪܝ ܠܚܕ ܕܡܩܕ ܠܒܐ ܥܠܝ، ܐܝܢܐ ܠܝܬ. ܘܠܝܗܒܢ̈ܐ ܕܠܒܐ ܘܠܐ ܡܘܫܟܚ ܠܝ، ܘܝܗܒ ܠܗܘܢ ܒܘܬ ܡܐܟܘܠܬܝ ܡܪܪܐ، ܘܒܨܘܝ ܩܡ ܡܫܬܝ ܠܝ ܚܠܐ. ܗܘܐ ܣܘܦܪܝܗܝ ܩܡܝܗܝ ܠܢܫܒܐ، ܘܠܐܢܝ ܕܒܫܠܡܐ ܠܩܘܠܬܐ. ܚܘܝ ܥܝܢܝܗܝ ܡܢ ܚܙܝܐ، ܘܚܨܝܗܝ ܒܕܐܝܡܘܬܐ ܪܓܕ. ܫܦܟ ܥܠܝܗܝ ܡܚܘܬܘܟ، ܘܚܡܬܐ ܕܟܪܒܘܟ ܡܛܝܐ ܠܗܘܢ. ܗܘܐ ܒܝܬ ܥܡܪܝܗܝ ܚܪܒܐ، ܓܘ ܡܫܟܢܝܗܝ ܠܐ ܗܘܐ ܥܡܪܢܐ. ܣܒܒ ܠܗܘ ܕܡܚܐ ܠܘܟ ܐܢܬ ܟܘܡܪܘܢ، ܘܟܐ ܗܩܝ ܒܘܬ ܟܐܒܐ ܕܡܢܝ ܕܕܘܪܒܢܘܟ. ܗܠ ܥܘܠܐ ܥܠ ܥܘܠܝܗܝ، ܘܠܐ ܥܒܪܝ ܒܙܕܝܩܘܬܘܟ. ܦܝܫܝ ܓܪܝܕܐ ܡܢ ܟܬܒܐ ܕܚܝ̈ܐ، ܘܥܡ ܙܕܝܩ̈ܐ ܠܐ ܦܝܫܝ ܟܬܝܒܐ. ܘܐܢܐ ܡܣܟܢܐ ܝܘܢ ܘܕܘܪܕܫܐ، ܦܘܪܩܢܘܟ ܝܐ ܐܠܗܐ ܡܪܡ ܠܝ. ܒܬ ܫܒܚܢ ܠܫܡܐ ܕܐܠܗܐ ܒܙܡܪܬܐ، ܘܒܬ ܓܪܘܣܢ ܒܫܟܪܬܐ، ܘܒܬ ܫܦܪܐ ܠܡܪܝܐ ܒܘܫ ܡܢ ܬܘܪܐ. ܡܘܓܐ ܡܪܐ ܩܢܢ̈ܐ ܡܪܐ ܣܐܡܬ̈ܐ، ܚܙܐ ܠܗܘܢ ܡܣܟܢ̈ܐ، ܚܕܐ ܠܗܘܢ. ܛܥܝܢ̈ܐ ܠܐܠܗܐ، ܚܝܐ ܠܒܘܟܘܢ. ܣܒܒ ܕܟܐ ܫܡܥ ܠܡܣܟܢ̈ܐ ܡܪܝܐ، ܘܐܣܝܪܗ ܠܐ ܡܘܣܠܐ ܠܗ. ܫܒܚܝ ܠܗ ܫܡܝܐ ܘܐܪܥܐ، ܝܡܬ̈ܐ ܘܟܠ ܕܪܚܫ ܓܘܝܗܝ. ܣܒܒ ܕܐܠܗܐ ܒܬ ܦܪܩ ܠܨܗܝܘܢ، ܘܒܢܐ ܡܕܝܢܬ̈ܐ ܕܝܗܘܕܐ. ܘܒܬ ܝܬܒܝ ܬܡܐ، ܘܒܬ ܝܪܬܝ ܠܗ، ܘܙܪܥܐ ܕܪ̈ܓܘܬܗ ܒܬ ܝܪܬܝ ܠܗ، ܘܡܚܒܢ̈ܐ ܕܫܡܗ ܒܬ ܫܪܝ ܓܘܗ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ70. ܝܐ ܐܠܗܐ، ܠܦܨܘܝܝ، ܝܐ ܡܪܝܐ، ܠܗܝܪܬܝ ܡܠܝܙ. ܢܟܦܝ ܘܗܘܝ ܡܘܟܦ̈ܐ ܛܥܝܢ̈ܐ ܠܓܢܝ. ܕܥܪܝ ܠܒܬܪܐ ܘܗܘܝ ܡܘܢܟܦ̈ܐ، ܐܢܝ ܕܒܣܡܐ ܠܗܘܢ ܒܒܝܫܬܝ. ܕܥܪܝ ܒܣܒܒ ܕܢܟܦܬܝܗܝ، ܐܢܝ ܕܟܐ ܐܡܪܝ ܐܘܚܝ ܐܘܚܝ. ܚܕܝ ܘܦܨܚܝ ܒܝܘܟ ܟܠܝܗܝ ܛܥܝܢ̈ܐ ܐܠܘܟ، ܘܐܡܪܝ ܒܕܐܝܡܘܬܐ ܡܚܒܢ̈ܐ ܕܦܘܪܩܢܘܟ. ܗܘܐ ܓܘܪܐ ܐܠܗܐ، ܘܐܢܐ ܡܣܟܢܐ ܝܘܢ ܘفقير. ܝܐ ܐܠܗܐ، ܡܠܝܙ ܐܠܝ. ܗܝܪܬܝ ܘܚܠܨܢܝ ܐܢܬ ܝܘܬ، ܝܐ ܡܪܝܐ، ܠܐ ܐܪܩܠܬ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ71. ܒܝܘܟ ܝܐ ܡܪܝܐ ܣܒܪܝ، ܠܐ ܢܟܦܢ ܠܥܠܡ. ܒܙܕܝܩܘܬܘܟ ܦܨܬ ܠܝ ܘܚܠܨܬ ܠܝ. ܡܟܦ ܐܠܝ ܢܬܘܟ ܘܦܪܩ ܠܝ. ܗܘܝ ܐܠܝ ܠܐܝܣܪܐ ܕܡܥܡܪܐ، ܠܥܒܪܐ ܒܕܐܝܡܘܬܐ. ܦܩܝܕ ܠܘܟ ܠܦܪܘܩܐ ܐܠܝ، ܣܒܒ ܕܩܝܝ ܘܚܣܢܝ ܐܢܬ ܝܘܬ. ܐܠܗܝ، ܦܨܝ ܠܝ ܡܢ ܐܝܕܐ ܕܒܝܫܐ، ܡܢ ܟܢܓܐ ܕܥܘܠܐ ܘظالم. ܣܒܒ ܐܢܬ ܝܘܬ ܗܝܒܝ، ܡܪܝܐ ܐܠܗܐ، ܣܒܪܝ ܡܢ ܓܘܢܩܘܬܝ. ܐܠܘܟ ܣܢܕ ܠܝ ܡܢ ܒܛܢܐ، ܡܢ ܡܥܝܐ ܕܝܡܝ ܐܢܬ ܝܘܬ ܡܕܒܪܢܝ. ܒܝܘܟ ܝܠܗ ܬܫܒܘܚܬܝ ܒܕܐܝܡܘܬܐ. ܐܝܟ ܢܝܫܢܩܐ ܗܘܐ ܠܝ ܠܪܒܐ، ܘܐܢܬ ܣܬܪܝ ܙܪܒܢܐ ܝܘܬ. ܒܬ ܦܐܫ ܡܠܝܐ ܦܘܡܝ ܬܫܒܘܚܬܘܟ، ܟܠܗ ܝܘܡܐ ܙܪܝܦܘܬܘܟ. ܠܐ ܪܦܬ ܠܝ ܒܙܒܢܐ ܕܣܝܒܘܬܐ، ܟܕ ܬܐܡ ܚܝܠܝ ܠܐ ܫܒܩܬ ܠܝ. ܣܒܒ ܕܐܡܝܪܗܘܢ ܕܫܡܢ̈ܝ ܐܠܝ ܘܢܛܪ̈ܢܐ ܕܓܢܝ ܥܒܕ ܠܗܘܢ ܪܐܝ ܡܚܕܕܐ ܒܐܡܪܐ: ܐܠܗܐ ܩܡ ܫܒܩ ܠܗ، ܢܦܘܠܘܢ ܒܬܪܗ ܘܕܒܘܩܘܢ ܠܗ، ܣܒܒ ܕܠܝܬ ܦܨܝܢܐ. ܝܐ ܐܠܗܐ، ܠܐ ܪܚܩܬ ܡܢܝ. ܐܠܗܝ ܠܗܝܪܬܝ، ܡܠܝܙ. ܢܟܦܝ، ܬܝܡܝ ܥܒܕܢ̈ܐ ܕܕܪܩܘܒܠܘܬܐ ܠܓܢܝ، ܠܒܫܝ ܠܘܡܐ ܘܢܟܦܬܐ ܛܥܝܢ̈ܐ ܠܒܝܫܬܝ. ܘܐܢܐ ܒܕܐܝܡܘܬܐ ܒܬ ܣܦܪܢ ܘܡܙܝܕܢ ܥܠ ܟܠܗ ܬܫܒܘܚܬܘܟ. ܦܘܡܝ ܒܬ ܗܩܐ ܙܕܝܩܘܬܘܟ، ܟܠܗ ܝܘܡܐ ܦܘܪܩܢܘܟ. ܣܒܒ ܕܠܐ ܝܕܥ ܠܝ ܚܫܒܘܢܐ، ܒܬ ܥܒܪܢ ܒܓܢܒܪܘܝܬ̈ܐ ܕܡܪܝܐ ܐܠܗܐ. ܒܬ ܡܕܟܪܢ ܙܕܝܩܘܬܘܟ ܒܢܦܫܘܟ. ܝܐ ܐܠܗܐ، ܩܡ ܡܠܦܬ ܠܝ ܡܢ ܝܠܘܬܝ، ܘܗܠ ܐܟܐ ܡܘܕܥ ܠܝ ܥܓܒܘܝܬ̈ܘܟ. ܐܘܦ ܗܠ ܚܘܪ ܕܩܢܘܬܐ ܘܣܝܒܘܬܐ، ܐܠܗܐ، ܠܐ ܫܒܩܬ ܠܝ. ܗܠ ܕܡܕܥܢ ܕܪܥܢܘܟ ܠܕܘܪܐ، ܠܟܠ ܕܐܬܐ ܓܢܒܪܘܬܘܟ. ܘܙܕܝܩܘܬܘܟ ܐܠܗܐ ܗܠ ܡܪܘܡܐ، ܐܢܬ ܕܥܒܕ ܠܘܟ ܫܘܠ̈ܐ ܓܘܪ̈ܐ. ܐܠܗܐ، ܡܢܝ ܝܠܗ ܐܝܟ ܕܝܘܟ؟ ܐܢܬ ܩܡ ܡܚܙܬ ܠܝ ܥܝܩܘ̈ܐ ܓܘܪ̈ܐ ܘܒܝܫ̈ܐ، ܘܒܬ ܕܥܪܬ ܡܚܬ ܠܝ. ܘܡܢ ܥܘܡܩܐ ܕܐܪܥܐ ܒܬ ܕܥܪܬ ܡܣܩܬ ܠܝ، ܘܡܙܝܕܬ ܓܘܪܘܬܝ، ܘܕܥܪܬ ܝܗܒܬ ܠܝ ܠܒܐ. ܐܘܦ ܐܢܐ ܒܬ ܫܟܪܢܘܟ ܒܟܢܪܐ ܥܠ ܣܪܣܬܘܬܘܟ، ܝܐ ܐܠܗܝ. ܒܬ ܙܡܪܢ ܐܠܘܟ ܒܟܢܪܐ، ܝܐ ܩܕܝܫܐ ܕܝܣܪܝܠ. ܒܬ ܫܒܚܝ ܣܦܘ̈ܬܝ ܟܕ ܙܡܪܢ ܐܠܘܟ ܘܓܢܝ ܕܦܘܪܩ ܠܘܟ. ܐܘܦ ܠܫܢܝ ܟܠܗ ܝܘܡܐ ܒܬ ܗܡܙܡ ܙܕܝܩܘܬܘܟ. ܣܒܒ ܕܢܟܦ ܠܗܘܢ، ܣܒܒ ܦܝܫ ܠܗܘܢ ܡܘܟܦ̈ܐ ܛܥܝܢ̈ܐ ܠܒܝܫܬܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ72. ܝܐ ܐܠܗܐ، ܕܝܘܢܘܟ ܠܡܠܟܐ ܗܠ، ܘܙܕܝܩܘܬܘܟ ܠܒܪܘܢܐ ܕܡܠܟܐ. ܒܬ ܕܐܝܢ ܛܝܦܘܟ ܒܙܕܝܩܘܬܐ، ܘܡܣܟܢܘܟ ܒܕܝܘܢ. ܒܬ ܛܥܢܝ ܛܘܪ̈ܐ ܫܠܡܐ ܠܛܝܦܐ، ܘܪ̈ܘܡܝܬܐ ܒܙܕܝܩܘܬܐ. ܒܬ ܕܐܝܢ ܡܣܟܢܐ ܕܛܝܦܐ، ܒܬ ܦܪܩ ܠܒܢܘܢ̈ܐ ܕܦܩܝܪ، ܘܒܬ ܛܚܛܚ ܠظالم. ܒܬ ܙܕܥܝ ܡܢܘܟ ܥܡ ܫܡܫܐ، ܘܩܡ ܣܗܪܐ ܕܘܪܐ ܕܕܘܪ̈ܐ. ܒܬ ܨܠܐ ܐܝܟ ܡܛܪܐ ܥܠ ܫܘܦܐ ܕܓܠܐ ܚܨܝܕܐ، ܐܝܟ ܩܫܩܫܝܬ̈ܐ ܫܦܟܬܐ ܥܠ ܐܪܥܐ. ܒܬ ܡܓܝܢ ܒܝܘܡܢ̈ܗ ܙܕܝܩܐ، ܘܒܘܫܝܐ ܕܫܠܡܐ ܗܠ ܕܠܝܬ ܣܗܪܐ. ܘܒܬ ܚܟܡ ܡܢ ܝܡܐ ܗܠ ܝܡܐ، ܘܡܢ ܢܗܪܐ ܗܠ ܡܪ̈ܙܢܐ ܕܐܪܥܐ. ܩܡܗ ܒܬ ܟܝܦܝ ܥܡܪ̈ܢܐ ܕܒܪܝܐ، ܘܕܫܡܢ̈ܗ ܥܦܪܐ ܒܬ ܠܟܚܝ. ܡܠܟ̈ܐ ܕܬܪܫܝܫ ܘܕܓܙܪ̈ܬܐ ܡܘܗܒܬܐ ܒܬ ܡܕܥܪܝ، ܡܠܟ̈ܐ ܕܫܒܐ ܘܕܣܒܐ ܕܫܢܐ ܒܬ ܡܩܪܒܝ، ܘܒܬ ܡܟܦܝ ܪܫܐ ܐܠܗ ܟܠܝܗܝ ܡܠܟ̈ܐ. ܟܠܝܗܝ ܛܝܦ̈ܐ ܒܬ ܦܠܚܝ ܠܗ، ܣܒܒ ܕܒܬ ܦܨܐ ܦܩܝܪ ܕܥܒܕ ܗܘܪ، ܘܡܣܟܢܐ ܘܕܠܝܬ ܗܝܪܢܐ ܐܠܗ. ܒܬ ܥܒܕ ܪ̈ܚܡܐ ܥܠ ܡܣܟܢܐ ܘܦܩܝܪ، ܘܓܢܬ̈ܐ ܕܦܩܝܪ̈ܐ ܒܬ ܦܪܩ. ܡܢ ܙܠܘܡܝܐ ܘܡܢ ܢܗܩ ܒܬ ܦܪܩ ܓܢܝܗܝ، ܘܒܬ ܗܘܐ ܡܪܐ ܛܝܡܐ ܕܡܝܗܝ ܒܥܝܢܗ. ܘܒܬ ܚܝܐ، ܘܒܬ ܝܗܒܠ ܐܠܗ ܡܢ ܕܗܒܐ ܕܫܒܐ، ܘܒܬ ܨܠܐ ܒܘܬ ܕܝܗ ܒܕܐܝܡܘܬܐ. ܟܠܗ ܝܘܡܐ ܒܬ ܒܪܟ ܠܗ، ܒܬ ܗܘܝܐ ܒܘܫܝܐ ܕܕܚܠܐ ܒܐܪܥܐ ܒܪܫܐ ܕܛܘܪ̈ܢܐ. ܒܬ ܫܫܐ ܐܝܟ ܕܠܒܢܢ ܛܥܘܢܬܗ، ܘܒܬ ܦܩܚܝ ܡܢ ܡܕܝܢܬܐ ܐܝܟ ܓܠܐ ܕܐܪܥܐ. ܒܬ ܗܘܐ ܫܡܗ ܠܥܠܡ، ܩܡ ܫܡܫܐ ܒܬ ܡܓܝܢ ܫܡܗ، ܘܒܬ ܦܝܫܝ ܒܘܪܟܐ ܒܝܗ. ܟܠܝܗܝ ܛܝܦ̈ܐ ܒܬ ܝܗܒܝ ܠܗ ܛܘܒܐ. ܒܪܝܟܐ ܝܠܗ ܡܪܝܐ ܐܠܗܐ، ܐܠܗܐ ܕܝܣܪܝܠ، ܥܒܕܢܐ ܕܥܓܒܘܝܬ̈ܐ ܒܢܦܫܗ. ܘܒܪܝܟܐ ܝܠܗ ܫܡܐ ܕܐܝܩܪܗ ܠܥܠܡ، ܘܦܝܫܐ ܡܠܝܬܐ ܟܠܗ ܐܪܥܐ ܐܝܩܪܗ. ܐܡܝܢ ܘܐܡܝܢ. ܬܡ ܠܗܘܢ ܨܠܘ̈ܬܐ ܕܕܘܝܕ ܒܪܘܢܐ ܕܐܝܫܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ73. ܡܓܕ ܛܒܐ ܝܠܗ ܠܝܣܪܝܠ ܐܠܗܐ ܠܕܟܝ̈ܐ ܕܠܒܐ. ܗܘܐ ܠܝ ܡܚܝܐ ܒܡܚܘܬܗ ܟܠܗ ܝܘܡܐ، ܘܡܢܚܣܬܝ ܟܠ ܨܦܪܐ ܝܠܗ. ܣܒܒ ܕܒܘܚܠ ܠܝ ܒܚܬܝܪ̈ܐ، ܫܠܡܐ ܕܒܝ̈ܫܐ ܚܙܐ ܠܝ. ܣܒܒ ܠܝܬ ܚܒܠܐ ܠܡܘܬܝܗܝ، ܘܬܪܝܨܐ ܝܠܗ ܚܝܠܝܗܝ. ܒܥܡܠܐ ܕܐܢܫ̈ܐ ܠܐ ܝܢܐ ܐܢܝ، ܘܥܡ ܒܪܢܫܐ ܠܐ ܦܝܫܝ ܡܚܝܐ. ܒܘܬ ܕܐܗܐ ܗܘܐ ܠܗ ܬܘܩܐ ܐܠܝܗܝ ܫܘܒܗܪܐ، ܟܐ ܟܣܐ ܠܗܘܢ ܓܘܠܐ ܕܢܗܩ. ܟܐ ܦܠܛܐ ܡܢ ܬܪܒܐ ܥܝܢܝܗܝ، ܥܒܝܪܗܘܢ ܦܟܝܪ̈ܐ ܕܠܒܐ. ܟܐ ܡܣܚܪܝ ܘܟܐ ܗܡܙܡܝ ܒܒܝܫܬܐ ܙܠܘܡܝܐ، ܡܢ ܪܡܘܬܐ ܟܐ ܗܡܙܡܝ. ܟܐ ܡܬܒܝ ܒܫܡܝܐ ܦܘܡܝܗܝ، ܘܠܫܢܝܗܝ ܟܐ ܚܕܪ ܒܐܪܥܐ. ܒܘܬ ܕܐܗܐ ܒܬ ܕܥܪ ܛܝܦ̈ܐ ܠܐܟܐ، ܘܡܝ̈ܐ ܕܟܣܐ ܡܠܝܐ ܒܬ ܦܝܫܝ ܠܡܝܨܐ ܡܢܝܗܝ. ܘܟܐ ܐܡܪܝ: ܕܐܟܝ ܟܐ ܝܕܥ ܐܠܗܐ؟ ܘܐܝܬ ܝܕܥܬܐ ܒܥܠܝܐ؟ ܗܐ ܐܢܝ ܝܢܐ ܒܝ̈ܫܐ ܘܐܡܝܢܝ̈ܐ ܕܥܠܡ، ܟܐ ܡܙܝܕܝ ܡܠ. ܗܪ ܗܐ ܒܣ ܕܘܟܐ ܠܝ ܠܒܝ، ܘܚܘܠܠ ܠܝ ܒܚܠܝܨܘܬܐ ܐܝܕܬܝ. ܘܗܘܐ ܠܝ ܡܚܝܐ ܒܡܚܘܬܗ ܟܠܗ ܝܘܡܐ، ܘܡܢܚܣܬܝ ܟܠ ܨܦܪܐ ܝܠܗ. ܐܢ ܐܡܝܪܝ: ܒܬ ܗܩܢ ܗܕܟܐ، ܗܠ ܕܪܐ ܕܒܢܘܢܘܟ ܒܬ ܥܒܕܢ ܗܘܐ ܚܝܢܘܬܐ. ܘܐܝܡܢ ܬܘܚܡܢܝ ܕܦܪܡܢ ܐܗܐ، ܚܙܐ ܠܝ ܕܥܡܠܐ ܝܗܘܐ ܒܥܝܢܝ. ܗܠ ܕܥܒܝܪܝ ܠܡܩܕܫܐ ܕܐܠܗܐ، ܦܘܪܡܐ ܠܝ ܠܚܪܬܐ. ܗܪ ܒܓܪܛܝܬ̈ܐ ܟܐ ܡܬܒܬ ܠܗܘܢ، ܟܐ ܡܢܦܠܬ ܠܗܘܢ ܠܚܪܒܝܐ. ܕܐܟܝ ܗܘܐ ܠܗܘܢ ܠܚܪܒܐ ܐܝܟ ܛܪܦܬܐ، ܦܢܐ ܠܗܘܢ، ܬܡ ܠܗܘܢ ܡܢ ܒܠܥܐ. ܐܝܟ ܚܠܡܐ ܡܒܬܪ ܪܥܫܬܐ. ܝܐ ܡܪܝܐ، ܒܚܡܬܐ ܨܠܡܝܗܝ ܡܣܠܬ. ܣܒܒ ܕܦܝܫܠܗ ܫܓܝܫܐ ܠܒܝ، ܘܟܘܠܝܬܝ ܦܝܫܠܗܘܢ ܟܪܝܙܐ. ܘܐܢܐ ܐܗܡܩ ܝܘܢ ܗܘܐ ܘܠܐ ܝܕܥ ܠܝ، ܗܝܘܢ ܗܘܐ ܠܝ ܠܟܣܠܘܟ. ܘܐܢܐ ܒܕܐܝܡܘܬܐ ܥܡܘܟ ܝܘܢ، ܕܒܩ ܠܘܟ ܒܐܝܕܐ ܕܝܡܝܢܝ. ܒܡܠܟܘܟ ܒܬ ܬܓܒܪܬ ܠܝ، ܘܒܬܪ ܗܕܐ ܒܐܝܩܪܐ ܩܒܠܬ ܠܝ. ܡܢܝ ܐܝܬ ܠܝ ܒܫܡܝܐ؟ ܘܥܡܘܟ ܠܐ ܒܣܡܐ ܠܝ ܒܐܪܥܐ. ܬܡ ܠܗ ܒܣܪܝ ܘܠܒܝ، ܐܝܣܪܐ ܕܠܒܝ ܘܣܗܡܝ ܐܠܗܐ ܝܠܗ ܠܥܠܡ. ܣܒܒ ܕܗܐ ܐܢܝ ܕܝܢܐ ܪܚܩܐ ܡܢܘܟ ܒܬ ܬܠܩܝ. ܦܘܢܐ ܠܘܟ ܟܠ ܙܢܝܐ ܡܢ ܠܟܣܠܘܟ. ܘܐܢܐ ܩܪܒܢܬܐ ܠܐܠܗܐ ܩܬܝ ܨܦܝܝ ܝܠܗ. ܡܘܬܒ ܠܝ ܒܡܪܝܐ ܐܠܗܐ ܒܝܬ ܓܘܣܝ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ74. ܩܡܘܕܝ ܐܠܗܐ ܟܡܟܡ ܠܘܟ ܠܐܒܕ؟ ܬܢܬܘܢܐ ܝܠܗ ܚܡܬܘܟ ܥܠ ܥܪ̈ܒܐ ܕܡܪܥܝܬܘܟ. ܕܟܘܪ ܓܡܥܬܘܟ ܕܙܒܢ ܠܘܟ ܡܢ ܩܕܡܝܬܐ، ܦܘܪܩ ܠܘܟ ܩܛܝܐ ܕܝܪܬܘܬܘܟ. ܛܘܪܐ ܕܨܗܝܘܢ ܐܗܐ ܕܫܪܐ ܠܘܟ ܓܘܗ، ܡܪܡ ܦܣܥܝܬܘܟ ܠܚܪܒܝܐ ܕܐܒܕ. ܟܠ ܒܝܫܬܐ ܕܥܒܝܕ ܠܗ ܕܫܡܢ ܒܡܩܕܫܐ، ܓܘܪܓܡ ܠܗܘܢ ܕܫܡܢܘܟ ܒܓܘܐ ܕܓܡܥܬܘܟ. ܡܘܬܒ ܠܗܘܢ ܢܝܫܢܩܝܗܝ ܢܝܫܢܩ̈ܐ. ܦܝܫܐ ܝܠܗ ܝܕܝܥܐ ܐܝܟ ܡܪܡܢܐ ܕܢܗܪ̈ܐ ܒܥܡܘܪܘܬܐ ܕܐܝܠܢ̈ܐ. ܘܐܕܝܐ ܩܝܪܬܗ ܡܚܕܕܐ ܒܢܗܪܐ ܘܚܨܝܢ̈ܐ ܟܐ ܦܪܦܣܝ. ܕܪܐ ܠܗܘܢ ܒܢܘܪܐ ܡܩܕܫܘܟ، ܗܠ ܐܪܥܐ ܫܚܡ ܠܗܘܢ ܡܫܟܢܐ ܕܫܡܘܟ. ܐܡܝܪܗܘܢ ܒܠܒܝܗܝ: ܬܠܩܚ ܠܗܘܢ ܡܚܕܕܐ. ܡܘܩܕ ܠܗܘܢ ܟܠܝܗܝ ܓܡܥܬܐ ܕܐܠܗܐ ܒܐܪܥܐ. ܢܝܫܢܩܢ ܠܐ ܚܙܐ ܠܢ، ܠܝܬ ܡܢܕܪܫ ܢܒܝܐ، ܘܠܝܬ ܥܡܢ ܕܝܕܥ ܗܠ ܐܝܡܢ. ܗܠ ܐܝܡܢ ܐܠܗܐ ܠܐܝܡ ܡܠܝܨܢܐ؟ ܡܣܚܪ ܕܫܡܢ ܒܫܡܘܟ ܠܐܒܕ. ܩܡܘܕܝ ܡܕܘܪܐ ܝܘܬ ܐܝܕܘܟ ܘܝܡܝܢܘܟ؟ ܡܢ ܓܘ ܥܘܒܘܟ ܦܠܛ ܠܗ، ܬܡܡ. ܘܐܠܗܐ ܡܠܟܝ ܝܠܗ ܡܢ ܙܒܢ̈ܐ ܩܕܝܡܝ̈ܐ، ܦܠܚܢܐ ܕܦܘܪܩܢܐ ܒܓܘ ܕܐܪܥܐ. ܐܢܬ ܛܪܐ ܠܘܟ ܒܙܪܒܘܟ ܝܡܐ، ܬܒܝܪ ܠܘܟ ܪ̈ܫܢܐ ܕܬܢܝܢ̈ܐ ܓܘ ܡܝܐ. ܐܢܬ ܛܒܚ ܠܘܟ ܪ̈ܫܢܐ ܕܠܘܝܬܢ، ܒܬ ܝܗܒܬ ܠܗ ܡܐܟܘܠܬܐ ܠܛܝܦܐ، ܠܥܡܪ̈ܢܐ ܕܒܪܝܐ. ܐܢܬ ܡܘܦܩܥ ܠܘܟ ܥܝܢܐ ܘܪܐܘܠܐ، ܐܢܬ ܡܘܒܪܙ ܠܘܟ ܢܗܪ̈ܘܬܐ ܙܪܒܢ̈ܐ. ܕܝܘܟ ܝܠܗ ܝܘܡܐ، ܐܘܦ ܕܝܘܟ ܝܠܗ ܠܝܠܐ. ܐܢܬ ܗܘܕܪ ܠܘܟ ܒܗܪܐ ܘܫܡܫܐ، ܐܢܬ ܡܘܬܒ ܠܘܟ ܟܠܝܗܝ ܬܚܘܒ̈ܐ ܕܐܪܥܐ. ܩܝܛܐ ܘܣܬܘܐ ܐܢܬ ܬܘܪܨܝ ܠܘܟ. ܕܟܘܪ ܐܗܐ، ܕܫܡܢܘܟ ܠܝܡ ܠܗ، ܝܐ ܡܪܝܐ، ܘܛܝܦܐ ܫܝܕܢܐ ܡܘܣܚܪ ܠܗܘܢ ܒܫܡܘܟ. ܠܐ ܝܗܒܬ ܠܚܘܬܐ ܓܢܐ ܕܓܘܪܓܘܡܘܟ، ܚܝ̈ܐ ܕܡܣܟܢܘܟ ܠܐ ܢܫܬ ܠܐܒܕ. ܚܘܪ ܠܩܘܠܐ، ܣܒܒ ܕܡܠܐ ܠܗܘܢ ܕܘܟܢ̈ܐ ܚܘܝܢ̈ܐ ܕܐܪܥܐ ܡܣܟܢ̈ܐ ܕܢܗܩ. ܠܐ ܕܥܪ ܡܘܠܝܨܐ ܢܟܝܦܐ، ܡܣܟܢܐ ܘܦܩܝܪ ܫܒܚܝ ܠܫܡܘܟ. ܩܘ، ܝܐ ܐܠܗܐ، ܕܘܢ ܕܥܘܝܘܟ، ܕܟܘܪ ܠܘܡܘܟ ܡܢ ܫܝܕܢܐ ܟܠ ܝܘܡܐ. ܠܐ ܢܫܬ ܩܠܐ ܕܕܫܡܢܘܟ، ܫܓܘܫܝܐ ܕܩܝܡܢ̈ܐ ܠܕܪܩܘܒܠܘܟ ܒܐܣܩܐ ܒܕܐܝܡܘܬܐ. ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ75. ܫܟܘܪܐ ܝܘܚ ܐܠܘܟ ܐܠܗܐ، ܫܟܘܪܐ ܝܘܚ ܘܩܘܪܒܐ ܝܠܗ ܫܡܘܟ. ܗܘܩܐ ܠܗܘܢ ܥܓܒܘܝܬ̈ܘܟ. ܟܕ ܫܩܠܢ ܘܥܕܐ، ܐܢܐ ܒܬܪܝܨܘܬܐ ܒܬ ܕܝܢܢ. ܦܫܝܪܐ ܝܢܐ ܐܪܥܐ ܘܟܠܝܗܝ ܥܡܪ̈ܢܗ، ܐܢܐ ܡܘܩܡ ܠܝ ܣܛܘܢܗ. ܐܡܝܪܝ ܠܚܬܝܪ̈ܐ: ܠܐ ܚܬܪܝܬܘܢ، ܘܠܒܝܫ̈ܐ: ܠܐ ܡܪܡܝܬܘܢ ܩܪܢܐ. ܠܐ ܡܪܡܝܬܘܢ ܠܡܪܘܡܐ ܩܪܢܘܟܘܢ، ܗܡܙܡܝܬܘܢ ܒܚܕܠܐ ܩܫܝܐ. ܣܒܒ ܠܐ ܡܢ ܡܕܢܚܐ، ܠܐ ܡܢ ܡܥܪܒܐ، ܘܠܐ ܡܢ ܒܪܝܐ ܡܪܡܬܐ، ܐܠܐ ܐܠܗܐ ܕܝܢܐ ܝܠܗ. ܐܗܐ ܟܐ ܡܟܦ ܘܐܗܐ ܟܐ ܡܪܡ، ܣܒܒ ܕܟܣܐ ܐܝܬ ܒܐܝܕܐ ܕܡܪܝܐ، ܘܚܡܪܐ ܡܣܡܘܩܐ ܝܠܗ. ܡܠܝܐ ܝܠܗ ܡܙܓܬܐ، ܘܟܐ ܕܪܐ ܡܢ ܕܐܗܐ. ܡܓܕ ܕܪܕܘ ܒܬ ܠܡܨܝ، ܒܬ ܫܬܝ ܟܠܝܗܝ ܒܝܫ̈ܐ ܕܐܪܥܐ. ܘܐܢܐ ܒܬ ܡܕܥܢ ܠܥܠܡ، ܒܬ ܙܡܪܢ ܠܐܠܗܐ ܕܝܥܩܘܒ، ܘܟܠܝܗܝ ܩܪ̈ܢܢܐ ܕܒܝܫ̈ܐ ܒܬ ܩܛܥܢ، ܒܬ ܦܝܫܝ ܡܘܪܡܐ ܩܪ̈ܢܢܐ ܕܙܕܝܩ̈ܐ.